ܒܪܘܢܐ ܘܪܘܚܐ ܕܩܘܕܫܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܩܐ ܕܐܕܝܘܡ ܝܘܡܐ، ܘܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܕܐܢܝ ܕܚܛܝ ܠܗܘܢ ܐܠܢ. ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܝܡܢܘܬܐ ܒܫܡܥܬܐ، ܫܡܥܬܐ ܠܗܡܙܡܢ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܩܒܠ ܨܠܘܬܘܟܘܢ، ܒܥܘܝܬܘܟܘܢ، ܒܫܝܢܐ ܝܬܘܢ ܐܬܝܐ. ܒܚܫܒܢ ܟܠܢ ܗܘܝܐ ܝܘܚ ܓܘ ܕܐܢܐ ܟܠܣ̈ܐ ܕܟܬܒܐ ܕܓܠܝܢܐ. ܠܐ ܝܘܚ ܥܒܝܕܐ ܡܢ ܣܝܫܐ ܟܬܒܐ، ܒܫܝܢܐ ܝܬܘܢ ܐܬܝܐ. ܗܡ ܡܘ ܒܚܙܝܐ ܝܘܚ ܩܕ ܗܡܙܘܡܐ ܝܘܚ ܒܣ ܕܟܬܒܐ ܕܓܠܝܢܐ، ܗܡܙܘܡܐ ܝܘܚ ܒܣ Revelation. Revelation ܐܬܐ ܠܗ ܩܐ ܡܢܝ ܐܡܝܪܢ؟ ܝܘܚܢܢ. ܡܪܢ ܡܘܕܝ ܝܗܘܐ ܐܡܝܪܐ ܓܘ ܟܬܒܐ ܕܝܘܚܢܢ؟ ܐܡܝܪܐ ܝܗܘܐ: ܐܢ ܒܣܡܐ ܠܝ ܐܘܐ ܒܬ ܦܐܫ ܗܠ ܕܝܪܢ. So when Peter Simon asked Jesus about John, he said, "What about him?" He said, "If I am pleased, I will leave him until my second coming, until I return." So when did he return? He returned for Revelation. So whatever Jesus said that day, it was prophesied and it was completed when he came to John in Patmos. ܐܝܡܢ ܐܬܐ ܠܗ ܓܘ ܦܛܡܘܣ ܘܡܘܬܒܐ ܠܗ ܐܝܕܗ ܠܓܢܗ ܠܝܘܚܢܢ، ܠܡܪܝ ܝܘܚܢܢ. ܝܘܚܢܢ ܗܘ ܙܥܘܪܐ ܝܗܘܐ، ܠܐ؟ He was the youngest one. ܘܡܘ ܩܡ ܝܗܒܠ ܠܗ؟ ܩܡ ܝܗܒܠ ܠܗ ܚܙܘܐ. ܐܝܢܐ ܡܘܕܝ ܐܡܝܪܗ ܩܐܠܢ؟ ܡܘܕܝ ܝܠܗ ܒܐܡܪܐ ܓܘ ܫܪܐ ܟܬܒܐ؟ ܒܐܡܪܐ ܛܘܒܐ ܠܕܗܘ ܕܡܘܕܝ؟ ܩܪܝ ܠܗ ܘܡܘܕܝ؟ ܘܡܠܦ ܠܗ ܘܢܛܪ ܠܗ ܓܘ ܠܒܗ. ܢܒܝܘܬܐ ܕܐܘܐ ܟܬܒܐ. ܐܡܐ ܡܘܕܝ ܒܚܙܝܐ؟ ܒܚܙܝܐ ܝܘܚ ܩܕ ܝܗܒܠܢ ܝܠܗ ܫܒܥܐ ܛܘܒ̈ܐ ܓܘ ܕܐܘܐ ܟܬܒܐ، ܗܠ ܕܝܠܗ ܡܡܛܘܝܢ ܩܕ ܐܝܟܐ؟ ܩܕ ܒܬ ܚܝܚ ܥܡ ܡܪܢ ܓܘ ܕܐܢܝ ܫܒܥܐ ܛܘܒ̈ܐ ܕܝܠܗ ܝܗܒܠܗ ܩܐ ܕܝܢ. ܗܝܓܗ ܗܡ ܒܬ ܐܬܚ ܚܙܚ ܩܐ ܕܐܢܝ ܕܠܐ ܝܗܘܐ ܠܐܟܐ، ܡܨܝܬܘܢ ܚܙܝܬܘܢ ܓܘ video، ܣܒܒ ܠܐ ܒܥܝܚ ܕܝܪܚ ܪܒܐ ܠܒܬܪܐ. ܐܚܟܝ ܒܚܙܝܐ ܝܘܚ ܓܘ ܟܬܒܐ ܕRevelation ܩܕ ܕܐܟܝ ܝܠܗ ܗܘܝܐ ܓܘ ܦܛܡܘܣ، ܘܦܛܡܘܣ ܝܠܗ ܐܝܟܐ ܐܡܝܪܢ؟ ܝܠܗ ܓܘ ܝܘܢܢ. ܡܢܝ ܐܡܝܪܗ ܬܘܪܟܝܐ؟ ܫܩܠܚ ܠܗ passport ܕܝܘܟ. So ܝܠܗ ܓܘ Greece، ܠܐ؟ ܝܠܗ ܓܘ ܝܘܢܢ. ܩܐ ܒܘܬ ܗܕܟ ܒܚܙܝܐ ܝܘܚ ܩܕ ܝܗܘܐ ܕܘܟܬܐ ܕܝܚܣܝܪ̈ܐ، ܝܥܢܝ ܕܘܣܚܟܝ̈ܐ ܕܪܝ ܗܘܘ ܠܗ ܬܡܐ، ܘܚܕ ܡܢܗ ܝܗܘܐ ܝܘܚܢܢ. ܘܝܘܚܢܢ ܓܘܪܒ ܠܗ ܩܕ ܩܛܠ ܠܗ، ܐܝܢܐ ܠܐ ܡܝܬ ܠܗ. ܩܐ ܡܕܐ ܩܡ ܕܪܐ ܠܗ ܬܡܐ؟ ܣܒܒ ܡܪܢ ܐܡܝܪܐ ܝܗܘܐ ܩܕ ܐܢ ܒܣܡܐ ܠܝ ܗܠ ܕܝܪܢ ܐܘܐ ܒܬ ܦܐܫ. So because Jesus said so, it has to happen, and that was a prophecy to be fulfilled, and it was fulfilled on this day. ܪܒܐ ܨܦܝܝ. ܐܡܪܢ ܝܠܗ ܩܕ ܒܣ ܕܐܢܐ ܫܒܥܐ ܛܘܒ̈ܐ ܕܩܡ ܝܗܒܠ ܠܗ ܩܐ ܕܝܢ، those seven blessings that he gave us within this book. ܘܐܢܐ seven blessings ܝܗܘܐ ܡܕܘܥܐ ܩܐ ܕܝܢ ܩܕ you are blessed if you read it and if you teach it and if you keep it in your heart. And then, blessed are the people that will die from now on in the name of Jesus Christ. Right? So we see the blessings are taking us to where? Until Jesus comes and take us the second time. So that way the church will be celebrating with the Lord for 1,000 years. ܩܡ ܚܙܚ ܠܗ ܝܠܗ، ܩܐ 1000 ܫܢ̈ܐ ܒܬ ܚܝܚ ܥܡ ܡܪܢ. ܚܪܬܐ ܒܬ ܨܠܚ ܠܕܗܝ ܐܪܥܐ ܚܕܬܐ ܕܝܠܗ ܝܗܒܠܗ ܩܐ ܕܝܢ. ܗܝܓܗ ܐܡܐ ܗܕܝܐ ܗܡܙܘܡܐ ܝܠܗ ܩܐ ܕܝܢ ܒܣ ܕܫܒܥܐ ܥܕܬ̈ܐ. Then he comes and he give us seven churches. ܗܡܙܡ ܠܢ ܒܣ ܕܐܢܐ seven churches. ܗܡܙܘܡܐ ܝܘܚ ܩܕ ܝܗܘܐ، ܐܢܝ ܝܗܘܐ churches ܝܗܘܐ ܓܘ ܡܕܝܢܬ̈ܐ، ܝܗܘܐ ܫܒܥܐ ܡܕܝܢܬ̈ܐ. ܚܕ ܡܢܗ ܝܗܘܐ Ephesus، ܗܡܙܡ ܠܢ ܒܣ ܕEphesus، ܘܕܬܪܝ ܝܗܘܐ، ܐܝܟܐ ܝܗܘܐ؟ Smyrna. What did we say about Ephesus? Ephesus means beloved, ܠܐ؟ ܘSmyrna ܐܡܝܪܢ ܝܥܢܝ ܡܘܕܝ؟ ܝܥܢܝ bitterness. So we already talked about these two churches, right? The third one is Pergamos, ܠܐ؟ Pergamos. So Pergamos ܐܡܝܪܢ ܝܥܢܝ ܡܘܕܝ؟ ܒܘܪܟܐ. ܝܥܢܝ ܒܘܪܟܐ. ܝܥܢܝ ܒܘܪܟܐ، ܝܥܢܝ marriage. ܝܥܢܝ marriage. ܘܚܪܬܐ ܒܬܪ ܦܪܓܡܘܣ ܡܢܝ ܝܗܘܐ؟ ܬܐܘܛܝܪܐ، ܝܥܢܝ ܡܘ؟ ܝܥܢܝ theater. Theater is the fourth one, right? ܪܒܐ ܨܦܝܝ. ܘܚܪܬܐ ܡܢ ܒܬܪ ܕܐܝܢ؟ ܣܪܕܝܣ. ܡܘܕܝ ܝܗܘܐ ܣܪܕܝܣ؟ البقية؟ البقية. النقية. البقية التقية. ܠܐ نقية؟ No. Okay. تقية. ܐܢܐ ܒܫܪܒܐ. ܒܥܝܐ تقية. ܘܚܪܬܐ ܡܢ ܒܬܪ ܡܢܗ ܡܢܝ ܝܗܘܐ؟ فيلادلفيا. فيلادلفيا. فيلادلفيا ܝܥܢܝ ܡܘܕܝ؟ ܝܥܢܝ brotherly love. ܘܗܝ ܐܚܪܝܬܐ ܝܗܘܐ ܡܘܕܝ ܝܠܗ؟ ܠܐܕܘܩܝܐ. ܗܐ؟ ܠܐܕܘܩܝܐ. ܠܐܕܘܩܝܐ. ܝܥܢܝ ܠܐ ܝܠܗ ܒܩܒܠܐ ܐܡܪܚ ܠܐܕܩܝܐ، ܒܟܪܒܐ ܝܠܗ. So it's Laodicea, right? Right. Is that how it is in English? Laodicea. Laodicea. ܐܡܪܝܟܐ ܠܐܕܘܣܝܐ. ܐܝ ܩܪܝܬܐ ܓܘܪܐ، Greece. There you go. Good job, Tanya. Read it to her in Assyrian next time. Okay? It's ܪܒܐ ܨܦܝܝ. ܗܘܡܙܡ ܠܢ ܒܣ ܕ، ܟܠܘܟܘܢ ܠܐܟܐ ܝܬܘܢ ܗܘܐ. ܗܘܡܙܡ ܠܢ ܒܣ ܕ the first church, the Ephesus, and we spoke about the second church, which was, ܡܘܕܝ ܝܗܘܐ ܫܡܐ ܕ second church? Smyrna. Smyrna. ܠܐ؟ What was the difference between the first church and the second church? The first. What was the difference between the first church and the second church? How Jesus described. Yes. What was the first? What is the difference? First church ܝܗܘܐ ܚܒܬܐ ܝܗܘܐ. ܡܘܕܝ ܝܗܘܐ different between the first church and the second church? You remember the six things that we talked about? Yeah. That we're gonna find in each one of these churches. In all the seven churches, we're gonna find exactly the same thing. These six things. What are we gonna see? We're gonna see there is an angel of every church that he is talking to. Then we're gonna see he's telling John to write. It's an order. He has to write to the church. And then we're gonna see a short introduction of Christ. ܡܕܘܥܐ ܝܠܗ ܓܢܗ ܡܫܝܚܐ ܒܘܬ ܚܕ ܡܢܕܝ ܙܥܘܪܐ، ܐܝܢܐ ܩܐ ܟܠ ܚܕ ܥܕܬܐ، for each church in a different way he's introducing himself. And that introduction, it means a lot for each church and the way it describes the church. Then we have a fourth one. He knows everything good and bad about the church. He's telling them, "I know about you." So all these things Jesus will tell us. And then what we found out, he is awaken the church and then he is give you an encouragement. And that's the beauty of it. ܝܥܢܝ ܡܢ ܒܬܪ ܕܝܠܗ ܡܕܘܥܐ ܡܘܕܝ ܝܠܗ ܒܨܘܪܘܬܗ، ܡܘܕܝ ܝܠܗ ܥܒܕܐ، ܗܘܐ ܠܗ ܡܪܘܫܗ. ܘܒܬܪ ܕܝܠܗ ܡܪܘܫܗ، ܗܘܐ ܠܗ ܝܗܒܠܗ ܗܝܒܝ. ܐܘܐ ܝܠܗ ܡܢܕܝ ܫܦܝܪܐ ܒܘܬ ܡܪܢ. ܒܬܪ ܕܝܠܗ ܡܪܘܫܢ، ܗܘܐ ܠܗ ܝܗܒܠܢ ܚܕ ܗܝܒܝ. ܘܚܪܬܐ ܡܘ ܝܠܗ ܒܐܡܪܐ؟ ܡܢܝ ܕܐܝܬ ܠܗ ܢܬܝܬ̈ܐ، ܫܡܥ، ܫܒܘܩ ܫܡܥ. ܗܡܐ ܩܐ ܟܠܗ ܡܪܗ ܝܠܗ ܐܢܐ ܡܢܕܝܢ̈ܐ. So we're gonna find these in all seven churches. Right? So what was the difference between the first and the second? The first, it was beloved church. The other one, it was in English. ܐܝܐ ܝܠܗ ܚܪܒܐ ܠܐ ܡܪܢ، ܠܐ ܡܪܢ. The other church ܝܗܘܐ. ܡܘܕܝ ܝܗܘܐ؟ Come on, students. ܟܠܗ Difference ܡܪܘܬܐ. Between the first church and the second church. We say the first. The first church was beloved church, the second church. ܗܐ ܚܒܣ. ܡܪܝܪܘܬܐ. The first church, they drifted away from the love of God. In the second church, there was nothing to be awakened about. ܗܝܟ ܡܢܕܝ ܠܝܬ ܗܘܐ ܒܨܘܪܐ ܒܝܗ. ܓܘ ܕܗܘ ܐܚܪܬܐ ܒܐܡܪܐ ܝܗܘܐ ܐܝܢܐ ܐܝܬ ܠܝ ܚܕ ܡܢܕܝ ܕܪܩܘܒܠܘܟ. ܐܝܢܐ ܓܘ second church ܠܝܬ ܗܘܐ ܠܗ ܕܪܩܘܒܠܗ ܗܝܟ ܡܢܕܝ. You mean in Smyrna? ܣܡܘܪܢܐ. ܡܪܝܪܘܬܐ، ܠܐ؟ ܩܐ ܡܘܕܝ؟ ܣܒܒ ܡܘܕܝ ܝܠܗ ܒܐܡܪܐ ܡܪܢ ܓܘ ܕܗܝ ܕܬܪܝ؟ ܚܙܝܡܘܢ ܩܐ ܕܗܘ ܕܬܪܝ ܡܘ ܝܠܗ ܒܐܡܪܐ. ܩܐ ܕܗܘ ܩܕܡܝܐ ܒܐܡܪܐ ܐܝܢܐ ܐܝܬ ܠܝ ܚܕ ܡܢܕܝ ܕܪܩܘܒܠܘܟ. ܫܒܝܩ ܠܘܟ ܠܚܘܒܘܟ ܩܕܡܝܐ. ܐܝܢܐ ܩܐ ܕܗܘ ܕܬܪܝ، ܡܬܚ ܒܠܐ ܠܕܗܘ ܕܬܪܝ، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܝܢܐ ܥܬܝܪܐ ܝܘܬ. You are rich. So the first one, he says, "I have something against you." Right? You need to go back to your first love. No, I don't mean leader. I'm talking about the church. Yeah. So ܒܐܡܪܐ ܝܠܗ ܩܐܠܗ، ܐܢܐ ܐܝܬ ܠܝ ܚܕ ܡܢܕܝ ܕܪܩܘܒܠܘܟ. ܕܥܪܬ ܠܕܗܘ ܚܘܒܘܟ ܩܕܡܝܐ. ܐܝܢܐ ܩܐ ܕܗܝ ܕܬܪܝ، ܠܐ. ܩܐ ܕܗܘ ܕܬܪܝ، ܠܐ ܝܠܗ ܡܫܟܘܚܐ ܗܝܟ ܡܢܕܝ، ܠܐ ܝܠܗ ܒܐܡܪܐ. ܩܡܘܕܝ؟ ܣܒܒ ܝܠܗ ܥܕܬܐ ܕܓܘ ܡܪܝܪܘܬܐ. ܝܥܢܝ ܡܘܕܝ؟ ܝܥܢܝ ܐܢܝ ܝܢܐ ܕܝܢܐ ܡܬܘܝܐ ܚܝܘܗ ܩܐ ܡܪܢ. Right? So ܩܡܘ ܒܚܙܝܐ؟ So there is nothing for Jesus that will find for the second church, the church of Smyrna, anything to say, "I have this against you." See, if you were sharp students, you would have paid attention to that. You know, this is what happened when you guys busy eating. You see? But I love you. Okay, so ܗܡ ܓܪܓ ܡܬܚ ܒܠܐ ܩܕ ܠܝܬܢ ܚܕ ܡܢܕܝ ܓܘܗ ܕܪܩܘܒܠܘܬܐ، ܐܝܢܐ ܡܘܕܝ؟ ܐܝܢܐ ܡܚܙܘܝܐ ܝܠܗ ܩܐܠܢ ܩܕ ܥܕܬܐ ܕܣܡܘܪܢܐ، ܡܘܕܝ ܝܠܗ ܒܐܡܪܐ؟ ܡܬܝܡܘܢ ܒܠܐ، ܒܐܡܪܐ: ܐܢܐ ܟܐ ܝܕܥܢ ܠܐܘܠܨܢܘܟ ܘܠܡܣܟܢܘܬܘܟ، ܐܝܢܐ ܥܬܝܪܐ ܝܘܬ. ܝܥܢܝ ܐܦܢ ܝܘܬ ܓܘ ܚܕ ܐܚܘܠ ܕܡܣܟܢܘܬܐ، ܐܦܢ ܝܘܬ ܓܘ ܚܕ ܐܚܘܠ ܕܠܝܬ ܠܘܟ ܪܒܐ ܩܕ ܝܗܒܬ، ܐܝܢܐ ܡܘܕܝ ܝܠܗ؟ ܐܝܢܐ ܥܬܝܪܐ ܝܘܬ، ܙܢܓܝܢ ܝܘܬ. But you're rich. Even though you're poor, but you're rich. ܒܘܬ ܡܘܕܝ؟ ܒܘܬ ܗܝܡܢܘܬܐ. In faith. And that is the biggest thing that you can get from Jesus saying that to you. That even though people look at you, you're poor, but I can see your richness. ܫܝܢܐ ܝܘܬ ܘܣܡ. ܪܒܐ ܨܦܝܝ. ܐܢܝ ܫܒܥܐ ܥܕܬ̈ܐ. ܐܝ ܣܡܘܪܢܐ ܝܗܘܐ ܗܘ ܥܕܬܐ الوحيدة ܕܐܟܝ ܬܢܚ ܩܕ ܡܫܝܚܐ ܠܐ ܝܠܗ ܒܛܡܐ ܥܠܝܗܝ، because ܐܢܝ ܝܗܘܘ ثبت̈ܐ ܓܘ ܗܝܡܢܘܬܝܗܝ. ܓܘ ܡܪܝܪܘܬܐ. ܗܝ، ܐܢ ܐܚܪ̈ܢܐ ܝܥܢܝ ܕܐܟܝ ܬܢܝ توبيخ ܥܒܝܕܐ ܝܠܗ، ܐܝܢܐ ܩܐ ܕܐܗܐ ܠܐ. ܓܗܐ ܩܕܡܝܬܐ ܝܗܘܐ ܐܘܐ ܝܗܘܐ ܒܘܩܪܐ. ܡܘܕܝ ܝܗܘܐ ܦܪܩܘܬܐ ܒܝܠ ܕܗܝ ܩܕܡܝܬܐ ܘܕܗܝ ܕܬܪܝ؟ ܒܚܙܝܐ ܓܘ ܕܗܝ ܕܬܪܝ ܠܝܬ ܗܘܐ ܠܗ ܗܝܟ ܡܢܕܝ ܕܪܩܘܒܠܘܬܐ ܓܘܗ، ܠܐ ܝܠܗ ܒܐܡܪܐ ܐܝܬ ܠܝ ܗܝܟ ܡܢܕܝ ܕܪܩܘܒܠܘܟ. ܠܐ؟ So, that's ܡܛܚ ܠܕܐܝ. ܡܠܝܘܙܐ؟ ܐܚܪ. ܗܐ، okay. So, ܗܡ ܩܐ ܒܘܬ ܗܕܟ، ܐܢ ܐܬܘܚ ܚܙܚ ܠܕܐܘܐ ܡܢܕܝ، ܡܘܕܝ ܒܚܙܚ؟ ܚܙܚ ܩܕ ܡܫܝܚܐ ܐܢܐ ܐܫܬܐ ܡܢܕܝܢ̈ܐ ܝܗܒܠܗ ܝܠܗ ܩܐ ܕܝܢ ܓܘ ܟܠܗ، ܐܝܢܐ ܒܚܙܝܐ ܝܘܚ ܗܠ ܐܕܝܐ ܓܘ ܣܡܘܪܢܐ ܠܝܬܢ ܗܝܟ ܡܢܕܝ ܩܕ ܥܒܕ ܠܗ awaken with. So he has nothing against the church of Smyrna. ܠܐ؟ ܥܬܒ ܠܝܬܢ. ܪܒܐ ܨܦܝܝ. ܗܝܓܗ ܗܡ ܗܕܝܐ ܡܬܚ ܒܠܐ، ܗܕܝܐ ܡܬܚ ܒܠܐ ܘܚܙܚ ܐܝܡܢ ܕܝܠܗ ܗܡܙܘܡܐ ܡܫܝܚܐ، ܐܝܡܢ ܕܝܠܗ ܗܘܝܐ revelation ܠܐܟܐ، ܘܡܫܝܚܐ ܡܕܘܥܐ ܝܠܗ ܚܕ ܡܢܕܝ ܩܐ ܕܝܢ، ܗܕܝܐ we have to take it on a personal level. We have to take it on a personal level. I love. So ܟܠ ܚܕ ܡܢܢ، ܟܠ ܚܕ ܡܢܢ ܓܪܓ ܫܩܠ ܠܗ ܠ personal level ܕܝܗ. So ܡܘܕܝ ܝܠܗ ܒܐܡܪܐ ܡܫܝܚܐ؟ ܡܬܝܡܘܢ ܒܠܐ، ܓܘ ܕܗܝ ܩܕܡܝܬܐ، ܒܐܡܪܐ ܟܐ ܝܕܥܢ ܠܦܘܠܚܢܘܟ ܘܠܥܡܠܘܟ ܘܠܚܡܠܬܘܟ، ܘܕܠܐ ܡܨܬ ܩܒܠܬ ܠܒܝܫܐ. Right? ܓܘ ܕܗܝ ܩܕܡܝܬܐ، ܓܘ Ephesus. ܘܕܠܐ ܡܨܬ ܩܒܠܬ ܠܒܝܫܐ ܘܣܘܚܨܐ ܠܘܟ ܠܕܐܢܝ ܕܝܢܐ ܒܐܡܪܐ ܕܐܢܝ ܕܝܗܘܘ ܫܠܝܚ̈ܐ ܐܝܢܐ ܡܘܫܟܚ ܠܘܟ ܕܕܝܠ̈ܐ. ܐܝܢܐ ܒܐܡܪܐ ܚܡܝ ܠܘܟ ܘܩܘܒܠ ܠܘܟ ܒܘܬ ܚܛܪ ܕܫܡܝ ܘܠܐ ܣܩܕ ܠܘܟ. Right? ܚܙܝܡܘܢ ܩܐ ܕܗܘ ܐܚܪܢܐ ܡܘܕܝ ܝܠܗ ܒܐܡܪܐ، ܡܬܘܢ ܒܠܐ. ܐܢܐ ܟܐ ܝܕܥܢ ܠܐܘܠܨܢܘܟ ܘܠܡܣܟܢܘܬܘܟ، ܐܝܢܐ ܥܬܝܪܐ ܝܘܬ. ܟܐ ܝܕܥܢ ܠܓܘܕܦܐ ܕܐܢܝ ܕܒܐܡܪܐ ܝܢܐ ܒܘܬ ܓܢܝܗܝ ܕܝܗܘܕܝ̈ܐ ܝܢܐ، ܐܝܢܐ ܠܐ ܝܢܐ، ܐܠܐ ܟܢܘܫܬܐ ܕܣܛܢܐ ܝܢܐ. ܩܪܝܬܘܢ ܗܡܙܡ ܠܢ ܒܣܘ. ܠܐ ܙܕܥܬ ܡܢ ܓܘܢܓܪܐ ܕܗܕܝܪܐ ܝܠܗ، ܝܢ ܓܘܢܓܪܐ ܕܗܕܝܪܐ ܝܠܗ ܕܐܬܐ ܥܠܘܟ. ܒܬ ܕܪܐ ܣܛܢܐ ܚܕܟܡܐ ܡܢܘܟܘܢ ܓܘ ܒܝܬ ܐܣܝܪ̈ܐ ܠܓܪܘܒܘܟܘܢ، ܘܒܬ ܩܒܠܝܬܘܢ ܐܘܠܨܢܐ ܩܐ 10 ܝܘܡܢ̈ܐ. ܗܘܡܙܡ ܠܢ ܒܣ 10 ܝܘܡܢ̈ܐ، ܠܐ؟ ܡܢ what is 10 days? 10 days ܝܠܗ ܟܡܝܠܘܬܐ، ܝܠܗ perfection. ܝܥܢܝ you're gonna go all 10 yards. You're gonna go for all the way. ܠܐ، ܝܥܢܝ ܠܐ ܣܩܕܝܬܘܢ. ܝܥܢܝ ܐܦܢ ܕܒܩܐ ܠܘܟܘܢ ܕܘܣܚ، ܐܦܢ ܒܓܪܓܪܐ ܠܘܟܘܢ، ܐܝܢܐ you're gonna go all the way. You still ܗܠ ܟܠܝܬܘܢ ܩܘܝܐ ܓܘ ܗܝܡܢܘܬܘܟܘܢ. ܨܦܝܝ؟ So 10 ܝܠܗ ܟܡܝܠܘܬܐ ܩܐ ܕܝܢ. ܨܦܝܝ؟ ܪܒܐ ܨܦܝܝ. ܗܕܝܐ ܫܩܠܚ ܠܗ ܠpersonal level ܚܕܟܐ. ܠܐ؟ ܡܘ ܐܡܪܝ؟ ܐܡܪܝ ܚܪܬܐ ܐܝܡܢ ܦܪܩܚ ܠܗܘܢ ܐܢܐ ܫܒܥܐ ܥܕܬ̈ܐ، ܓܪܓ ܟܠ ܚܕ ܡܢܢ ܚܙܚ ܐܝܟܐ ܝܘܚ. Who are we? Where do we fit in these churches? Which church do I fit in? Which church do I belong in? Which church do I see around me? See? So ܩܐ ܒܘܬ ܗܕܟ ܝܠܗ ܩܐ ܟܠ ܚܕ ܒܪܢܫܐ ܝܠܗ personal level، ܣܒܒ ܠܐ ܝܠܗ ܒܐܡܪܐ ܕܪܩܘܒܠܘܟܘܢ. ܐܝܢܐ ܕܝܠܗ ܒܐܡܪܐ ܒܙܘ ܒܣ ܥܕܬܐ، ܒܐܡܪܐ ܕܪܩܘܒܠܘܟ. I have something against you. Not you as a plural، ܐܝܢܐ as a ܡܘܕܝ؟ Singular. As ܕܪܩܘܒܠܟ، ܕܪܩܘܒܠܘܟ، ܕܪܩܘܒܠ ܟܠ ܚܕ. So ܡܫܝܚܐ ܐܝܬ ܠܗ ܚܕ ܡܢܕܝ ܩܐ ܕܝܢ، ܩܕ ܝܠܗ ܨܦܝܝ ܓܘ ܪܒܐ ܝܠܗ ܚܕܝܐ ܒܝܗ. So we have something good in us that Jesus is happy with. But there's something bad about us. There's something that's bad about us. There is something that we're not doing it right for Jesus. He's not happy with it. And he's trying to tell us. So that's why once we look at all these churches, we're gonna see ourselves in one of those. We're gonna see, who am I? Where do I belong? What is it that I think Jesus is not happy with me about? So what is he telling? The only church that he's not saying that he is mad at or he has something against is who? Smyrna. See? Only Smyrna. So far, ܩܐ ܕܐܢܐ ܬܪܝ، ܐܦܢ ܕܝܗܘܐ ܝܐ ܐܦܣܘܣ ܡܘܚܒܬܐ، ܐܦܢ ܕܝܗܘܐ ܝܐ ܣܡܘܪܢܐ ܕܝܗܘܐ ܡܪܝܪܘܬܐ، ܐܝܢܐ he said, I don't have nothing against you. So now, if you stand in front of Jesus, what is the possibility of Jesus saying, I have nothing against you? What is the chances of Jesus saying, I have nothing against you? Okay? 1 Corinthians 6, for a second, just so we can look at this. Okay? 1 Corinthians 6. ܩܪܡܢ ܡܢ 9. ܒܐܡܪܐ ܦܘܠܘܣ ܫܠܝܚܐ: ܠܐ ܝܕܥܝܬܘܢ ܕܥܘܠܐ ܠܐ ܝܪܬܝ ܡܠܟܘܬܐ ܕܐܠܗܐ؟ From 9. ܠܐ ܝܕܥܝܬܘܢ ܕܥܘܠܐ ܠܐ ܝܪܬܝ ܡܠܟܘܬܐ ܕܐܠܗܐ؟ ܠܐ ܦܝܫܝܬܘܢ ܡܘܚܠܛܐ، ܠܐ ܙܢܝ̈ܐ، ܘܠܐ ܣܓܕܢ̈ܐ ܕܨܢܡ̈ܐ، ܘܠܐ ܓܝܪ̈ܐ، ܘܠܐ ܓܒܪ̈ܐ ܕܥܒܕܝ ܠܗ ܓܢܝܗܝ ܢܩܒ̈ܐ، ܘܠܐ ܕܡܟܢ̈ܐ ܥܡ ܐܘܪ̈ܙܐ، ܘܠܐ ܓܢܒ̈ܐ، ܘܠܐ ܛܡܥܟܪ̈ܐ، ܘܠܐ ܪ̈ܘܝܐ، ܘܠܐ ܣܪ̈ܢܐ. ܘܠܐ ܚܛܘܦ̈ܐ ܒܬ ܝܪܬܝ ܡܠܟܘܬܐ ܕܐܠܗܐ. 1 Corinthians 6 ܡܢ 9. So, So ܐܢ ܐܢܐ ܡܘܚܕܝܐ ܝܘܢ ܡܫܝܚܐ ܒܘܬ ܚܕ ܡܢܕܝ، ܐܝܢܐ ܐܝܬܢ ܣܒܪܬܐ ܓܘ ܦܘܡܝ، ܪܒܢ ܡܘܦܫܡܐ ܡܫܝܚܐ ܡܢ ܕܐܝܐ ܦܐ. So he's very sad about that. ܐܢ ܐܢܐ ܡܘܚܕܝܐ ܝܘܢ ܡܫܝܚܐ ܡܢ ܕܐܘܐ ܓܒܐ، if I make Jesus happy from this side, but then if I am cursing, then he's not happy with me. ܐܢ ܐܢܐ ܡܘܚܕܝܐ ܝܘܢ ܡܫܝܚܐ ܒܟܠܗ ܐܘܪ̈ܚܬܐ، ܐܝܢܐ ܒܙܢܝܐ ܝܘܢ، ܐܝܬ ܚܕ ܡܢܕܝ ܪܒܐ ܓܘܪܐ ܕܪܩܘܒܠܝ. ܐܢ ܐܢܐ ܡܘܚܕܝܐ ܝܘܢ ܡܫܝܚܐ، ܐܝܢܐ ܛܠܢܐ ܕܩܘܡܪ ܝܘܢ، ܪܒܢ ܡܘܦܫܡܐ ܡܫܝܚܐ. See? So, ܢܝܚܐ ܢܝܚܐ ܒܬ ܐܬܚ ܚܙܚ ܘܟܠ ܚܕ ܒܪܢܫܐ ܒܝܠܗ ܘܒܝܠ ܐܠܗܐ، ܐܝܟܐ ܝܠܗ ܢܦܠܐ. ܓܘ ܡܘܕܝ ܝܘܚ، ܓܘ ܕܐܝܢܝ ܥܕܬܐ ܝܘܚ. ܡܘܕܝ ܝܠܗ ܗܘ ܡܢܕܝ ܕܡܫܝܚܐ ܐܝܬ ܠܗ ܕܪܩܘܒܠ، ܗܘ ܡܢܕܝ ܝܠܗ ܕܓܪܓ ܦܠܚܢ ܥܠܗ. So whatever I see myself, I am weak, and whatever I see that Jesus is not happy with, that is the thing that I need to work with on myself. That's how you better yourself. So ܟܠ ܡܢܕܝ ܕܝܠܗ problem ܕܝܢ، ܟܠ ܚܕ ܒܪܢܫܐ ܐܝܬ ܠܗ ܚܕܐ ܒܨܘܪܘܬܐ، ܐܝܢܐ ܛܠܒܚ ܩܕ ܗܝ ܒܨܘܪܘܬܐ ܐܠܗܐ ܗܝܪܢ ܒܝܗ ܩܕ ܡܨܚ ܡܟܡܠܚ ܠܗ، ܩܕ ܡܨܚ ܐܬܚ ܘܟܠܚ ܩܐ ܡܫܝܚܐ ܒܐܦ̈ܐ ܓܠܝܬ̈ܐ، ܒܬܘ̈ܬܐ ܦܬܝܚ̈ܐ. So we gotta work on it so we can stand in front of Jesus face to face. ܣܒܒ ܒܬ ܟܠܚ ܩܐ ܡܫܝܚܐ face to face. ܒܐܡܪܐ ܝܠܗ ܠܐ ܓܝܪ̈ܐ، ܐܘܦ ܓܝܪ̈ܐ. ܓܝܪ̈ܐ ܝܕܥܬ ܡܘ ܝܢܐ، ܠܐ؟ ܓܝܪܘܬܐ ܘܙܢܝܘܬܐ. ܒܐܡܪܐ ܠܐ ܗܘܝܐ. It's impossible. So ܠܐ ܗܘܝܐ ܩܪܚ ܠܗ ܓܢܢ ܒܢܘܢ̈ܐ ܕܡܫܝܚܐ، ܒܢܬ̈ܐ ܕܡܫܝܚܐ، ܐܝܢܐ ܐܝܬ ܠܢ ܚܕܐ ܒܨܘܪܘܬܐ ܒܚܙܝܐ ܝܠܗ ܕܪܩܘܒܠ ܡܪܢ ܝܫܘܥ ܡܫܝܚܐ. So ܩܐ ܒܘܬ ܗܕܟ ܐܢܐ ܫܒܥܐ ܥܕܬ̈ܐ ܕܘܙ ܝܗܘܐ ܟܠܗ ܠܚܕ ܓܕܐ، ܝܗܘܐ ܓܘ ܡܕܝܢܬ̈ܐ. You can walk through a street and you get from one church to another. One was about few miles away from the other one, but each one was called in a different city. Okay? Like you walk through Skokie to Evanston and you Morton Grove, and there is a church on each end of a street, and that's how it was. People walk from church to the other one in different cities. ܘܐܝܐ ܝܠܗ، ܠܐ ܝܠܗ ܡܥܢܝܘܗ ܩܕ ܝܗܘܐ، ܐܝܢܐ it happened to be, those are the names. ܘܚܙܐ ܠܢ Ephesus، ܡܢܝ ܝܗܘܐ ܒܢܝܘܗ Ephesus? Who built Ephesus church? Saint Paul. 53 to 56 AD. Remember that. ܠܐ؟ So ܗܡܫܐ، ܘܚܙܐ ܠܢ ܩܕ ܐܝܬ ܗܘܐ ܠܗ ܚܕ ܩܕܝܫܐ ܕܦܝܫ ܠܗ ܩܛܝܠܐ، ܦܝܫ ܠܗ ܡܘܩܕܐ. See? ܪܒܐ ܨܦܝܝ. So now we go back to our class. If you weren't here, we did all Ephesus. We did all Smyrna, right? We finished Smyrna? Okay. Pergamos. ܕܥܪܚ ܓܘ ܦܪܓܡܘܣ. ܦܪܓܡܘܣ ܝܥܢܝ ܡܘܕܝ؟ ܐܝܐ ܩܡܘܕܝ ܝܠܗ ܙܪܕܐ؟ Why is it so yellow? ܡܙܕܘܥܬܐ ܘܠܐ ܙܘܕܢ. Okay. So ܒܬ ܐܙܠܚ ܠܡܘܕܝ؟ ܒܬ ܐܙܠܚ ܠܦܪܓܡܘܣ. This is the third church. So the first church ܚܙܐ ܠܢ ܩܕ ܐܝܬ ܗܘܐ ܠܗ ܚܕܐ ܒܨܘܪܘܬܐ، ܐܡܝܪܗ ܕܘܪ ܠܕܗܘ ܚܘܒܘܟ ܩܕܡܝܐ. ܠܐ؟ ܐܡܝܪܢ ܡܘܕܝ ܝܗܘܐ ܚܘܒܐ ܩܕܡܝܐ؟ قربة من آلهة، stay in touch. ܝܥܢܝ ܠܐ ܥܒܕ ܠܗ ܫܘܠܐ ܡܢ ܩܕܠܗ. ܐܝ ܥܕܢܐ ܕܝܘܬ ܦܠܚܐ ܩܐ ܐܠܗܐ ܓܪܓ ܥܒܕܬ ܠܗ ܗܘ ܝܘܡܐ ܐܚܪܝܐ ܒܘܫ ܙܘܕܐ ܡܢ ܕܗܘ ܝܘܡܐ ܩܕܡܝܐ ܡܢ ܠܒܐ. ܩܡܘܕܝ؟ ܣܒܒ ܒܪܢܫܐ ܐܢ ܥܒܕ ܠܗ ܫܘܠܐ ܩܐ ܡܪܢ، ܐܢ ܥܒܕ ܠܗ ܡܢ ܒܬܪ ܩܕܠܗ، ܡܢ ܒܬܪ ܢܬܗ، ܠܐ ܥܒܕ ܠܗ. So ܓܪܓ ܥܒܕܬ ܠܗ ܒܘܬ ܚܘܒܐ. So ܕܥܪܬ ܠܕܗܘ ܚܘܒܘܟ ܩܕܡܝܐ. ܝܥܢܝ when you are doing your work, you have to do it with love the first day and the last day of your work. It doesn't come time and now you're bored. You're not doing it for the love anymore of the Christ. You're doing it for the love of something else. You're doing it because you're busy with this world, thinking about things you have to do. So you wanna finish your work, you wanna run out because you wanna do things that are earthly. So ܩܐ ܚܘܒܐ ܕܡܪܢ ܓܪܓ ܥܒܕ ܗܘܐ ܠܗ ܗܘ ܫܘܠܐ ܒܪܢܫܐ. So ܗܕܝܐ ܒܘܩܪܐ ܝܠܗ، from the time you found Jesus Christ, from the first day you found Jesus Christ and you fell in love with him, how much of that love has been dissolved? Or how strong it has become? Is it the same? زين؟ ܐܝ ܥܕܢܐ ܕܚܕ ܝܠܐ ܘܒܪܬܐ ܕܝܢܐ ܒܥܝܐ ܐܘܕܠܐ، ܗܘ ܚܘܒܐ ܒܘܫ ܓܘܪܐ ܝܠܗ، ܐܝ ܥܕܢܐ ܕܬܙܐ ܚܙܐ ܠܗ ܐܡܪ ܩܐܠܗ I love you، ܐܡܪܐ ܩܐܠܗ I love you، ܠܐ؟ ܐܝܢܐ ܡܫܝܚܐ ܒܐܡܪܐ، no. ܒܐܡܪܐ ܒܥܝܢ ܐܡܪܬ ܩܐܠܝ I love you، ܐܘܦ ܐܝ ܥܕܢܐ ܕܗܘܬ 90 ܫܢ̈ܐ. ܗܪ ܗܘ ܚܘܒܐ ܓܪܓ ܗܘܐ. ܗܪ ܗܝ ܕܒܩܬܐ ܕܐܝܕܐ ܓܪܓ ܗܘܝܐ. You should have the same love for your Christ from the first day you told him you love him. Even if you're now 90 years and you're walking the same path, it has to be strengthened. Your love has to be even better, bigger. It's not like the earthly love. Right? A man gets married, after 10 years he's looking for someone to exchange his wife. You know what I'm saying? And the same thing with a wife. She gets bored of her husband, she wants to go and find another man. Church doesn't work that way. The love of Jesus Christ is not like that. So ܒܐܡܪܐ ܝܠܗ ܕܘܪܘܢ ܠܕܗܘ ܚܘܒܘܟ ܩܕܡܝܐ. ܕܐܟܝ ܝܬ ܗܘܐ ܫܘܪܝܐ ܒܝܝ، how you fell in love with me, stay in the same level and grow it. Make it grow. ܕܐܟܝ ܦܬܚܝ ܥܝܢ̈ܬܘܟ ܥܕܢܐ ܕܢܦܠܬ ܒܚܘܒܐ ܡܢ ܚܕ ܒܪܬܐ، ܐܡܪܬ ܩܐܠܗ I love you. ܒܫܝܢܐ، I love you too. So ܕܐܟܝ ܢܦܠܬ ܒܚܘܒܐ ܡܢܗ، ܗܕܟ ܓܪܓ ܦܝܫܬ ܒܬ ܚܘܒܐ ܡܢ ܡܪܢ. ܘܒܘܫ ܙܘܕܐ. So it has to increase. But so he said, go back to your first love. Right? ܘܐܝܐ ܓܪܓ ܕܥܪܬ ܠܕܗܘ ܚܘܒܐ ܩܕܡܝܐ. Hey, Chris, I love you. God bless you. I love you. You my man. ܪܒܐ ܨܦܝܝ. So ܕܐܙܠܚ ܠܡܘܕܝ؟ ܠܦܪܓܡܘܣ. ܦܪܓܡܘܣ ܡܘܕܝ ܝܠܗ؟ ܒܘܪܟܐ. ܠܐ؟ ܕܠܝܐ ܩܪܝ ܠܗ ܩܐܠܢ، please. ܦܪܓܡܘܣ ܩܪܚ ܠܗ ܡܢ 12 ܗܠ 17. ܩܪܐ. ܘܠܡܠܐܟܐ ܕܥܕܬܐ ܓܘ ܦܪܓܡܘܣ ܟܬܘܒ: ܐܢܝ ܝܢܐ ܗܡܙܡܢ̈ܐ ܕܗܘ ܕܐܝܬ ܠܗ ܣܝܦܐ ܚܪܝܦܐ ܕܬܪܝ ܦܘܡ̈ܐ. ܟܐ ܝܕܥܢ ܐܝܟܐ ܒܥܡܪܐ ܝܘܬ، ܐܝܟܐ ܕܝܠܗ ܬܪܘܢܘܣ ܕܣܛܢܐ. ܐܝܢܐ ܟܠܐ ܠܘܟ ܩܘܝܐ ܒܘܬ ܫܡܝ، ܠܐ ܣܪܒ ܠܘܟ ܠܗܝܡܢܘܬܘܟ ܒܝܝ، ܐܘܦ ܒܝܘܡܢ̈ܐ ܕܐܢܛܝܦܘܣ ܣܗܕܐ ܡܗܘܡܢܐ ܕܝܝ، ܗܘ ܕܦܝܫ ܠܗ ܩܛܝܠܐ ܠܟܣܠܘܟ، ܐܝܟܐ ܕܟܐ ܥܡܪ ܣܛܢܐ. ܐܝܢܐ ܐܝܬ ܠܝ ܚܕܟܡܐ ܡܢܕܝܢ̈ܐ ܕܪܩܘܒܠܘܟ، ܣܒܒ ܡܘܕܝ؟ ܚܕܟܡܐ؟ ܚܕܟܡܐ. ܚܕܟܡܐ. ܚܕܟܡܐ، ܠܐ ܚܕ. ܚܕܟܡܐ. I have few things against you. See, the first one was, I have one thing against you. Wow, it's increasing. Now, suddenly, I have few things against you. You see how the name changes? You see what sign is Jesus giving him? ܩܪܝ ܠܗ ܚܕܐ ܓܗܐ ܐܚܪܬܐ ܬܡܢܝܐ ܩܐܠܝ. ܚܙܝ، 12. 12 ܩܪܝ ܠܗ ܩܐܠܝ، 12. ܡܢ ܫܪܝܬܐ. ܗܐ، 12 ܩܪܝ ܠܗ. ܠܡܠܐܟܐ ܕܥܕܬܐ ܓܘ ܦܪܓܡܘܣ ܟܬܘܒ: ܐܢܝ ܝܢܐ ܗܡܙܡܢ̈ܐ ܕܗܘ ܕܐܝܬ ܠܗ ܣܝܦܐ ܚܪܝܦܐ ܕܬܪܝ ܦܘܡ̈ܐ. ܪܒܐ ܨܦܝܝ. So, ܩܐ very first one ܥܒܕܐ ܝܠܗ describe ܓܢܗ، ܡܘܕܝ ܝܠܗ ܒܐܡܪܐ؟ ܐܢܝ ܝܢܐ ܗܡܙܡܢ̈ܐ ܕܗܘ ܕܝܠܗ ܕܒܝܩܐ ܠܫܒܥܐ ܟܘܟܒ̈ܐ ܒܝܡܝܢܗ ܘܒܚܕܪܐ ܝܠܗ ܒܦܠܓܐ ܕܐܢܐ ܫܒܥܐ ܡܢܪ̈ܬܐ. ܩܐ ܕܗܘ ܕܬܪܝ ܒܐܡܪܐ ܐܢܝ ܝܢܐ ܗܡܙܡܢ̈ܐ ܕܗܘ ܩܕܡܝܐ ܝܠܗ ܘܐܚܪܝܐ، ܘܗܘ ܕܡܝܬܐ ܝܗܘܐ ܘܚܝܐ ܠܗ ܡܢܕܪܫ. ܚܙܝܡܘܢ. ܡܚܙܘܝܐ ܝܠܗ ܩܐܠܗ ܩܕ ܐܢܐ ܝܘܢ ܐܚܪܝܐ ܘܐܢܐ ܝܘܢ ܩܕܡܝܐ ܘܐܢܐ ܝܘܢ ܐܚܪܝܐ. ܠܝܬ ܚܕ ܐܚܪܢܐ، ܠܐ ܙܕܥܝܬܘܢ، ܩܛܠܐ ܠܘܟܘܢ، ܡܢܕܪܫ ܒܬ ܚܝܝܬܘܢ، ܣܒܒ ܐܢܐ ܚܝܐ ܝܘܢ. ܠܐ؟ So، ܗܕܝܐ ܩܐ ܕܐܢܐ ܐܚܪܢܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ، ܐܘܢ ܕܐܝܬ ܠܗ ܣܝܦܐ ܚܪܝܦܐ ܡܪܐ ܬܪܝ ܦܘܡ̈ܐ. He has a sword. ܗܕܝܐ sword ܝܠܗ ܡܝܘܝܐ ܩܐ ܕܐܢܐ. ܚܙܝܡܘܢ؟ So different description. ܩܡܘ؟ ܣܒܒ ܗܕܝܐ ܐܝܬ ܠܗ few things against them. ܗܐ، كمل. ܟܐ ܝܕܥܢ ܐܝܟܐ ܒܥܡܪܐ ܝܘܬ، ܐܝܟܐ ܕܝܠܗ ܬܪܘܢܘܣ ܕܣܛܢܐ. ܐܝܢܐ ܟܠܐ ܠܘܟ ܩܘܝܐ ܒܘܬ ܫܡܝ، ܠܐ ܣܪܒ ܠܘܟ ܠܗܝܡܢܘܬܘܟ ܒܝܝ، ܐܘܦ ܒܝܘܡܢ̈ܐ ܕܐܢܛܝܦܘܣ ܣܗܕܐ ܡܗܘܡܢܐ ܕܝܝ، ܗܘ ܕܦܝܫ ܠܗ ܩܛܝܠܐ ܠܟܣܠܘܟ، ܐܝܟܐ ܕܟܐ ܥܡܪ ܣܛܢܐ. ܐܝܢܐ ܐܝܬ ܠܝ ܚܕܟܡܐ ܡܢܕܝܢ̈ܐ ܕܪܩܘܒܠܘܟ، ܣܒܒ ܐܝܬ ܓܘܘܟܘܢ ܚܕܟܡܐ ܕܝܢܐ ܕܒܝܩܐ ܒܝܘܠܦܢܐ ܕܒܠܥܡ، ܗܘ ܕܡܘܠܦ ܠܗ ܠܒܠܩ ܠܕܪܝܐ ܟܐܦܐ ܕܬܘܪܩܠܐ ܩܡ ܒܢܝ̈ ܝܣܪܝܠ، ܠܐܟܠܐ ܕܒܚܐ ܡܘܩܪܒܐ ܠܨܢܡ̈ܐ ܘܠܙܢܝ̈ܐ. ܗܪ ܗܕܟ ܐܝܬ ܠܘܟ ܐܘܦ ܐܢܝ ܕܝܢܐ ܕܒܝܩܐ ܒܝܘܠܦܢܐ ܕܢܝܩܠܝܛܘ. ܒܣ ܬܘܒ، ܘܐܢ ܠܐ ܒܬ ܐܬܢ ܥܠܘܟ ܒܓܠܕܘܬܐ، ܒܬ ܦܠܫܢ ܥܡܝܗܝ ܒܣܝܦܐ ܕܦܘܡܝ. ܗܘ ܕܐܝܬ ܠܗ ܢܬܝܬ̈ܐ ܫܡܥ ܡܘܕܝ ܪܘܚܐ ܒܐܡܪܐ ܝܠܗ ܠܥܕܬ̈ܐ. ܗܘ ܕܓܠܒ ܒܬ ܝܗܒܢ ܡܢ ܡܢܢܐ ܕܝܠܗ ܛܫܝܐ، ܘܒܬ ܝܗܒܢ ܟܐܦܐ ܚܘܪܐ ܘܫܡܐ ܚܕܬܐ ܟܬܝܒܐ ܥܠܗ. ܐܝܢܝ ܕܐܢܫܐ ܠܐ ܝܕܥ ܠܗ، ܫܒܘܩ ܡܢ ܗܘ ܕܩܒܠ ܠܗ. ܒܣܡܐ ܓܢܟܝ، ܐܝܢܝ ܕܐܢܫܐ ܠܐ ܝܕܥ ܠܗ، ܫܒܘܩ ܡܢ ܗܘ ܕܩܒܠ ܠܗ. ܪܒܐ ܨܦܝܝ. ܕܐܬܘ ܚܙܚ ܓܘ ܕܐܝܐ ܕܬܠܬܐ، ܚܙܚ ܡܢܕܝܢ̈ܐ ܩܕ ܡܪܢ ܡܘܕܝ ܐܡܪܢ، ܐܝܬܠܢ ܐܫܬܐ ܡܢܕܝܢ̈ܐ. We're gonna see six things in each one of these. ܗܘ ܩܕܡܝܐ ܐܡܪܢ ܕܐܡܪ ܩܐ ܡܠܐܟܐ، ܠܡܠܐܟܐ ܕܐܝܐ ܥܕܬܐ. ܘܗܘ ܡܢܕܝ ܕܬܪܝ ܒܬ ܐܡܪ ܩܐܠܗ ܟܬܘܒ، ܝܗܒܠ ܠܗ order، ܝܥܢܝ ܟܬܒ. ܘܗܘ ܡܢܕܝ ܐܚܪܢܐ ܡܫܝܚܐ ܝܗܒܠ ܠܗ ܡܘܕܝ؟ ܚܕ ܡܢܕܝ ܒܘܬ ܓܢܗ، ܡܕܘܥܐ ܝܠܗ ܓܢܗ ܒܘܬ ܟܠ ܚܕ ܡܢܗ ܒܘܬ ܚܕ ܐܘܪܚܐ. ܩܡܘ؟ ܡܪܘܫܢ ܝܠܗ ܒܘܬ ܡܘܕܝ ܥܕܬܐ، ܡܘܕܝ ܥܕܬܐ ܝܠܗ ܘܕܐܟܝ ܒܬ ܡܪܥܫ ܠܗ. ܘܚܪܬܐ ܡܘܕܝ ܝܠܗ ܒܐܡܪܐ؟ ܚܪܬܐ ܡܘ ܒܚܙܝܐ ܡܫܝܚܐ ܡܘ ܝܠܗ ܝܗܒܠܢ؟ ܡܘܕܝ ܝܠܗ ܒܥܒܕܐ؟ ܐܡܪܢ، ܐܡܪܐ ܝܠܗ ܝܕܥܢ ܒܣܘܟ ܟܠ ܡܢܕܝ. ܝܕܥܢ ܨܦܝܝ ܘܝܕܥܢ ܚܪܒܐ. I know everything about you. And then he is awakening the church. ܝܗܒܠܢ ܝܠܗ ܚܕ ܐܘܪܚܐ ܩܕ ܡܪܥܫ ܠܢ، ܕܡܪܥܫܬܐ، ܒܫܝܫܢ ܝܠܗ، ܐܡܪܢ ܝܠܗ ܐܘܐ ܡܢܕܝ ܓܠܛܐ. ܐܝܢܐ ܚܪܬܐ ܡܘ ܝܠܗ ܒܥܒܕܐ؟ ܝܗܒܠܢ ܝܠܗ ܗܝܒܝ. ܘܚܪܬܐ ܒܬܪ ܕܝܠܗ ܝܗܒܠܗ ܗܝܒܝ، ܐܟܠ ܐܡܪܐ ܝܠܗ ܡܢܝ ܕܐܝܬ ܠܗ ܢܬܝܬ̈ܐ ܫܡܥ، ܫܡܥ. So، ܐܡܐ ܗܕܝܐ ܡܬܘܢ ܒܠܐ ܠܕܐܝܐ. ܩܡܘܕܝ ܒܚܙܝܐ ܝܘܚ ܓܘ ܕܐܝܐ ܥܕܬܐ ܐܝܬ ܠܗ ܡܢܕܝܢ̈ܐ ܕܝܢܐ، ܚܕܟܡܐ ܡܢܕܝܢ̈ܐ ܐܝܬ ܠܝ ܕܪܩܘܒܠܘܟܘܢ ܐܡܪܐ. ܗܕܝܐ ܐܡܪܢ ܐܢ ܗܘܝ ܠܗ ܡܫܝܚܐ ܚܕ ܡܢܕܝ ܕܪܩܘܒܠܢ ܓܪܓ ܦܠܚܚ ܐܠܗ، ܠܐ؟ ܗܡ ܐܢ ܡܫܝܚܐ ܐܝܬ ܠܗ ܡܢܕܝܢ̈ܐ ܪܒܐ ܕܪܩܘܒܠܢ، ܣܝܦܐ ܝܠܗ ܡܦܠܘܚܐ. So، ܣܝܦܐ ܡܪܐ ܬܪܝ ܪ̈ܫܢܐ. ܠܐ؟ ܚܕ ܥܕܢܐ ܡܘܕܝ ܝܗܒܠ؟ ܚܕ ܟܐ ܛܠܒ ܘܚܕ ܥܕܢܐ ܟܐ ܒܪܟ. So ܩܐ ܒܘܬ ܗܕܟ، ܐܝܢܝ ܦܘܡܐ ܕܐܝܢܝ ܣܝܦܐ ܡܦܠܚ؟ It's a sword that has two edges. One edge, he will bless you. And one edge, he will discipline you. So ܠܐܟܐ ܓܪܓ ܐܬܚ ܚܙܚ ܡܘܕܝ ܝܠܗ ܒܐܡܪܐ ܡܪܢ، ܡܘܕܝ ܒܥܐ ܡܕܥ ܩܐ ܕܝܢ ܓܘ ܕܐܝܐ ܥܕܬܐ، ܣܒܒ ܐܝܐ ܥܕܬܐ ܝܠܗ، ܡܘ ܝܠܗ ܩܨܬ ܕܐܝܐ ܥܕܬܐ؟ ܐܝܬ ܚܕܟܡܐ Marriage. When you fall in love with money, when you fall in love with earthly things. ܐܝܡܢ ܢܦܠܚ ܚܘܒܐ ܡܢ ܡܢܕܝܢ̈ܐ ܕܐܪܥܐ. ܡܢܕܝܢ̈ܐ ܕܐܪܥܐ. ܐܝܡܢ ܒܥܝܚ ܐܣܪܚ ܠܗ ܡܢܕܝ ܕܫܡܝܐ ܒܐܪܥܐ. When we fall in love with earthly things. When we wanna tie heavenly things to earthly things, they won't last. It will not last. ܠܐ ܝܠܗ ܗܕܟ؟ ܪܒܐ ܨܦܝܝ. ܐܡܐ ܐܬܘ ܚܙܚ. So we're gonna go and study this one by one, like always. Pergamos. Modern day, it's called Bergama. It's northeast of Smyrna. And it has, or it had, four important pagan cults inside it. So ܐܝܬ ܗܘܐ ܠܗ ܐܪܒܥܐ ܕܘܟܢ̈ܐ ܕܣܓܕܝ ܗܘܘ ܠܡܘܕܝ؟ ܠܨܢܡ̈ܐ، ܣܓܕܝ ܗܘܘ ܠܐܠܗ̈ܐ ܦܪ̈ܝܫܐ ܦܪ̈ܝܫܐ. ܝܗܘܐ cults. ܝܗܘܐ the center of worshiping Satan. It was the center of worshiping Satan. That's where it was. ܩܡܘܕܝ ܙܒܘܢ؟ ܡܫܝܚܐ ܒܓܢܗ ܗܘܐ ܠܗ ܒܐܡܪܐ ܩܐ ܕܝܢ، ܒܐܡܪܐ ܟܐ ܝܕܥܢ ܐܝܟܐ ܒܥܡܪܐ ܝܘܬ، ܐܝܟܐ ܕܝܠܗ ܬܪܘܢܘܣ ܕܣܛܢܐ. So ܐܝܬ ܗܘܐ ܠܗ four important pagan cults ܓܘ people ܟܐ ܣܓܕܝ ܗܘܘ ܬܡܐ. That's where people used to come and worship. And they used to worship Caesar there too, the emperor. They had to worship him. ܘܚܪܬܐ ܡܘܕܝ ܗܘܐ؟ ܐܝܬ ܗܘܐ ܠܗ ܚܕ ܐܦܣܩܘܦܐ، ܐܢܬܝܦܣ. ܐܢܬܝܦܣ ܝܗܘܐ ܐܦܣܩܘܦܐ ܕܝܗ ܓܘ ܦܪܓܡܘܣ، ܐܘܢ ܦܝܫܐ ܝܗܘܐ ܩܛܝܠܐ in 92 AD. ܗܘܝܐ ܗܘܐ ܣܗܕܐ ܫܢܬܐ ܕ92 ܠܡܪܢ. 92 ܠܡܪܢ ܗܘܝܐ ܝܗܘܐ ܣܗܕܐ ܓܘܗ. Fine? 92 AD. ܪܒܐ ܨܦܝܝ. So these are just some information to keep in mind. The picture of Pergamos. ܠܐ ܝܗܘܐ ܪܒܐ ܪܚܩܐ ܡܢ ܣܡܘܪܢܐ. ܐܝܢܐ ܚܙܝ description ܕܣܡܘܪܢܐ. It was just a little bit northeast of Smyrna. So imagine you go to a church in Skokie, it's like Smyrna. Then when you go to Morton Grove, then you find Pergamos. And you go to this place, you find Ephesus. So ܡܘ ܝܠܗ ܗܘܝܐ ܠܐܟܐ؟ So no, honestly, so you gotta look at the picture now. You have to think, there is a church not far away from me, and the description of it is the description of Smyrna. And there is a church that you go to, and it has a description of Bergama or Pergamos, right? And the difference is big. So ܡܘ ܒܚܙܝܐ؟ ܒܚܙܝܐ ܝܘܚ ܩܕ ܚܕܐ ܥܕܬܐ ܚܕܟܐ ܝܠܗ ܪܚܩܐ ܡܢ ܕܗܝ ܐܚܪܬܐ، ܚܕܟܐ ܒܬ ܐܙܠܬ ܐܘܪܚܐ ܘܡܛܬ ܠܕܗܝ ܐܚܪܬܐ. ܐܝܢܐ ܐܝܐ ܝܠܗ ܓܘ ܚܕ ܡܕܝܢܬܐ ܘܐܝܐ ܝܠܗ ܓܘ ܚܕ ܡܕܝܢܬܐ. ܐܚܟܝ the difference is ܚܕ ܕܢܐ ܝܠܗ completely ܫܡܝܢܝܬܐ، ܚܕ ܕܢܐ ܝܠܗ completely ܐܪܥܢܝܬܐ. One is completely heavenly and one is completely earthly. See? I hope you're thinking deep with me on this. Yes. Because this is a description of a person, you know that, right? Yeah. And that's what we're trying to find out. Who are we? Where do we live? Because then we're gonna find different things among these seven churches. ܙܐ ܩܡܘܕܝ ܗܡܙܘܡܐ ܒܣ ܘܩܡܘܕܝ ܐܡܪܢ ܓܘ ܣܡܘܪܢܐ ܠܐ ܐܡܝܪܗ ܐܝܬ ܠܝ ܚܕ ܡܢܕܝ ܕܪܩܘܒܠܘܟܘܢ. ܐܝܢܐ ܠܐ، ܩܡ ܡܣܩ ܠܗܘܢ ܡܫܝܚܐ، ܐܡܝܪܗ ܐܦܢ ܕܝܬܘܢ ܡܣܟܢ̈ܐ، ܐܝܢܐ ܟܣܠܝ ܙܢܓܝܢ̈ܐ ܝܬܘܢ، ܥܬܝܪ̈ܐ ܝܬܘܢ. ܠܐ؟ ܐܝܢܐ ܚܙܝܡܘܢ ܩܐ ܕܐܝܐ ܦܪܓܡܘܣ completely different now. Because ܒܐܡܪܐ ܒܝܕܥܝܐ ܝܘܢ ܒܥܡܪܐ ܝܘܬ، ܒܥܡܪܐ ܝܘܬ ܐܝܟܐ ܕܝܠܗ ܣܛܢܐ. So now, there is something we have to pay attention to. Right? There is disadvantages here. ܠܐ؟ Because Satan resides among them. And don't forget, they're under pressure. How do we get under pressure? We're gonna come and see that. How does this world make us under pressure so we can live among Satan or satanic people or people that worship money or people that worship earthly things? Why do we try to please these people? That's the question. Do you really? Do you please these people just so you can get by? ܐܝܢܐ ܣܡܘܪܢܐ no. ܣܡܘܪܢܐ ܩܘܒܠ ܠܗ ܡܪܝܪܘܬܐ because of that. Because they didn't accept that. So there is advantages and disadvantages in the times and places and cities and whatever. So that is why ܟܠ ܚܕ ܐܢܫܐ ܓܪܓ ܚܙܐ ܐܝܟܐ ܝܠܗ ܒܚܝܐ ܘܡܢܝ ܝܘܚ ܘܓܘ ܡܘܕܝ ܐܚܘܠ ܝܘܚ. It's different than if you're living in another place. So that's why you don't have an excuse. We don't have an excuse. We have no excuse at all. There is no sword on our heads. There is no one chasing us. There is no one forcing us to worship Satan. So what is our problem? Why can't we have that perfect relationship with Jesus Christ? ܩܡܘܕܝ ܗܠܐ ܐܝܬܠܢ ܒܨܝܪܘܬܐ ܓܘ ܝܣܘܪܢ ܥܡ ܡܪܢ ܝܫܘܥ ܡܫܝܚܐ؟ ܩܡܘܕܝ ܗܠܐ ܠܐ ܝܘܚ ܡܨܝܐ ܡܛܚ ܠܕܗܘ ܕܪܓܐ ܕܡܫܝܚܐ ܒܥܐ ܡܡܛܝ ܠܗ ܥܕܬܐ ܩܕ ܥܒܕ ܠܗ ܡܐܟ ܣܡܘܪܢܐ؟ ܩܡܘ؟ ܡܘܕܝ ܝܢܐ excuse ܕܝܢ؟ ܡܘܕܝ ܝܠܗ ܒܨܝܪܘܬܢ؟ ܡܘܕܝ ܐܝܬܠܢ، ܡܘܕܝ ܠܝܬܠܢ؟ ܐܢ ܥܒܕܚ ܠܗ compare ܓܢܢ ܡܢ ܟܠ ܚܕ ܥܕܬܐ. ܪܒܐ ܨܦܝܝ. So، ܐܙܠܚ ܠܡܘܕܝ ܝܠܗ ܒܐܡܪܐ ܓܘ ܟܬܒܐ ܩܕܝܫܐ؟ ܒܐܡܪܐ ܝܠܗ، ܒܐܡܪܐ ܝܠܗ ܗܪ ܡܐܟ ܡܢܝ، ܡܐܟ ܗܘܡܙܡ ܠܢ ܒܣ ܕܡܢܝ ܟܬܒܐ ܩܕܝܫܐ؟ ܒܠܥܡ. ܡܢܝ ܗܘܐ ܒܠܥܡ؟ ܡܢܝ ܝܕܥ ܠܗ ܒܠܥܡ؟ ܘܚܡܪܐ ܕܒܠܥܡ. ܗܘ ܚܡܪܐ ܝܢܐ ܒܠܥܡ. ܒܠܥܡ. الله يقبل خطوة. ܠܐ ܥܒܕ ܒܢܝ ܟܪܡܐ. ܠܐ. ܟܐ ܩܡܝܬܐ ܠܐ ܥܒܕ ܠܗ، ܩܬܘ ܙܘܙ̈ܐ. ܩܡ ܠܐ ܝܕܥ. ܪܒܐ ܨܦܝܝ. ܚܫ ܠܗ ܩܕ ܠܐ ܝܕܥ. ܠܐ، ܐܝܢܐ ܠܐ ܡܨܝ. ܚܡܪܐ ܠܐ ܫܡܥ. ܐܘܪܚܐ. So it was a man and a donkey. A man riding his donkey to go and use the power that God gave him so he can curse people. Huh? And to curse who? Godly people. Yeah. Godly people. It doesn't matter if ܝܗܘܕܝ̈ܐ، godly people. ܡܗܘܡܢ̈ܐ. So, exactly. So ܡܘܕܝ ܗܘܐ ܠܗ؟ ܡܘ ܝܠܗ ܡܕܡܘܝܐ؟ ܒܐܡܪܐ ܝܠܗ ܩܐ ܕܝܗ، ܚܙܝܡܘܢ ܡܬܝܡܘܢ ܒܠܐ، ܒܐܡܪܐ ܐܝܢܐ ܐܝܬ ܠܝ ܚܕܟܡܐ ܡܢܕܝܢ̈ܐ ܕܪܩܘܒܠܘܟ، ܣܒܒ ܕܐܝܬ ܓܘܘܟܘܢ ܚܕܟܡܐ ܕܝܢܐ ܕܒܝܩܐ ܒܝܘܠܦܢܐ ܕܒܠܥܡ، ܗܘ ܕܡܘܠܦ ܠܗ ܠܒܠܩ ܠܕܪܝܐ ܟܐܦܐ ܕܬܘܪܩܠܐ ܩܡ ܒܢܝ̈ ܝܣܪܝܠ، ܠܐܟܠܐ ܕܒܚ̈ܐ ܡܘܩܕܐ ܠܨܢܡ̈ܐ ܘܠܙܢܝܐ. ܪܒܐ ܨܦܝܝ. So ܒܠܥܡ، ܡܢܝ ܗܘܐ ܒܠܥܡ؟ ܠܐ ܝܡܪܬ ܐܢ ܗܪ ܝܘܬ ܓܘ ܐܦܣ ܒܩܪܝܐ ܟܬܒܐ. ܐܝܘ ܐܚܪܬܐ، ܚܕܟܡܐ ܓܠܛܐ. ܪܒܐ ܨܦܝܝ. ܗܡ ܡܘܕܝ ܝܠܗ ܗܘܝܐ ܠܐܟܐ؟ ܒܠܥܡ، ܐܘ ܕܠܐ ܝܕܥ ܠܗ ܩܨܬܐ، ܐܙܠܚ ܩܐ ܚܕ دقيقة ܠ Numbers. Well, it's in Numbers 22 and through 24. Okay? 22 through 24, Numbers 22 through 24. ܡܘܕܝ ܝܠܗ ܒܐܡܪܐ؟ ܠܐ، ܟܠܗ ܠܐ ܩܪܚ ܠܗ، ܚܝܝ ܪܒܐ ܝܠܗ ܪܚܩܐ، ܬܠܬܐ ܝܘܡܢ̈ܐ ܦܝܫܚ ܠܐܟܐ. ܚܝܝ، ܩܪܚ، ܩܪܝ ܠܝ 25، 1 ܗܠ 3. ܗܐ، 25، 1 ܗܠ 3، ܐܢ ܠܐ ܦܝܫܚ ܠܐܟܐ ܐܚܟܝ، ܩܕ ܝܗܒܢܘܟܘܢ ܚܕܟܡܐ information ܒܣ ܕܒܠܥܡ، ܐܢܝ ܕܠܐ ܝܕܥܝ، ܐܝܢܐ ܓܪܓ ܪܒܐ ܡܢܘܟܘܢ ܝܕܥܝ ܠܗ ܒܠܥܡ ܕܐܝܐ ܥܕܢܐ، ܣܒܒ ܐܢܐ 8 ܫܢ̈ܐ ܓܘ ܕܐܘܐ class ܝܘܚ، ܒܠܥܡ ܪܒܐ ܝܠܗ ܥܬܝܩܐ، ܝܗܘܐ ܐܫܬܐ ܩܕܡܝܬܐ. So، ܒܠܥܡ، ܐܠܗܐ ܝܗܒܐ ܗܘܐ ܚܕ gift. ܠܐ؟ ܒܠܥܡ ܐܠܗܐ ܝܗܒܐ ܗܘܐ gift ܩܐ ܕܝܗ. ܡܨܝ ܗܘܐ ܥܒܕ ܗܘܐ curse ܩܐ ܚܕ ܛܝܦܐ ܘܗܘ ܛܝܦܐ ܒܬ ܬܠܩ ܗܘܐ. ܝܥܢܝ ܡܘ؟ ܝܥܢܝ ܒܬ ܚܣܪ ܗܘܐ ܠܗ ܓܢܗ. So، ܐܢ ܒܪܟ ܗܘܐ ܠܗ ܩܐ ܚܕ ܛܝܦܐ ܦܝܫ ܗܘܐ ܒܘܪܟܐ. ܒܐܬܝܐ ܝܠܗ ܒܠܩ ܟܣ ܒܠܥܡ. ܒܠܩ ܫܕܘܪܐ ܝܠܗ ܐܢܫ̈ܐ ܟܣ ܒܠܥܡ، ܣܒܒ ܒܚܙܝܐ ܝܠܗ ܒܢܝ̈ ܝܣܪܝܠ ܕܝܢܐ ܒܐܬܝܐ، ܩܕ ܐܬܝ ܥܒܪܝ ܒܙܕܥܝܐ ܝܠܗ ܕܠܐ ܓܠܒܝ ܠܗ. ܫܕܘܪܐ ܝܠܗ ܒܬܪ ܒܠܥܡ ܩܕ ܒܠܥܡ ܠܝܛ ܠܗܘܢ. ܩܕ ܐܢ ܒܠܥܡ ܥܒܕ ܠܗܘܢ curse، then ܐܢ ܐܢܫ̈ܐ، ܗܘ ܛܝܦܐ، ܗܘ nation، ܒܬ ܬܠܩܝ، ܒܬ ܐܙܠܝ. So ܩܐ ܒܘܬ ܗܕܟ ܪܒܐ ܠܐ ܡܨܝ ܠܗܘܢ ܟܠܝ ܩܡ ܒܢܝ̈ ܝܣܪܝܠ when the Israelites were coming and invading all the earth slowly, slowly, when they came out of Egypt. So ܙܕܥ ܠܗ ܒܠܩ، ܒܠܩ ܙܕܥ ܠܗ، ܐܡܝܪܗ ܐܗܐ ܡܠܟܐ ܝܗܘܐ، ܐܡܝܪܗ ܐܬܐ ܠܗܘܢ ܛܠܢ. So ܫܘܕܪܗ ܒܬܪ ܒܠܥܡ، ܒܠܥܡ ܟܐ ܠܝܛ ܗܘܐ ܠܗ ܩܐ ܛܝܦܐ، ܗܘ ܛܝܦܐ ܟܐ ܡܝܬ ܗܘܐ، ܟܐ ܚܣܪ ܗܘܐ ܠܗ ܦܠܫܐ. So ܫܘܕܪܗ ܒܬܪܗ ܒܠܥܡ، ܓܪܓ ܗܕܝܐ ܩܐ ܡܢܝ ܠܝܛ؟ ܓܪܓ ܠܝܛ ܩܐ ܝܗܘܕܝ̈ܐ. So he has to curse his own people. The Israelites that are coming and invading slowly, slowly, he's supposed to curse them so they can lose the fight to a Gentile. ܠܐܟܐ ܚܕܟܡܐ problem. ܩܐ ܚܕܟܡܐ ܐܢܫ̈ܐ ܐܝܐ ܒܚܙܝܐ ܝܢܐ ܚܕ ܫܟܠܐ ܐܚܪܢܐ، ܓܪܓ ܚܙܚ ܠ positive side ܕܝܗ، ܩܕ ܐܢ Israelites ܚܣܪܝ ܗܘܘ ܠܗ ܦܠܫܐ، we will lose every prophecy, we will lose everything that's happening, we will lose all what God's plan was. So nobody can ruin God's plan, right? Okay. So who saved God's plan here? God. God by himself. What did he do? He made a donkey talk. He made a donkey talk. ܫܒܝܩ ܠܗ ܚܡܪܐ ܗܡܙܡ. ܚܡܪܐ ܗܘܡܙܡ ܠܗ، ܡܘܪܫ ܠܗ ܩܐ ܡܢܝ؟ ܩܐ ܒܠܥܡ. So ܒܠܥܡ ܩܝܡ ܠܗ ܩܕ ܐܙܠ ܗܘܐ، ܐܝܢܐ ܚܡܪܐ ܩܡ ܡܟܠܝ ܠܗ. ܩܡܘܕܝ ܚܡܪܐ ܩܡ ܡܟܠܝ ܠܗ؟ ܣܒܒ ܦܠܝܛ ܠܗ ܡܠܐܟܐ ܩܡ ܥܝܢܐ ܕܚܡܪܐ ܒܐܝܕܗ ܣܝܦܐ. ܐܢ ܐܙܠ ܗܘܐ ܡܢ ܬܡܐ ܚܡܪܐ، ܡܚܝ ܗܘܐ ܠܗ ܚܕ ܒܠܥܡ، ܚܡܪܐ ܨܠܐ ܠܗ ܓܘ ܪܘ. ܒܠܥܡ ܟܪܒ ܠܗ، ܚܡܪܐ ܦܝܫ ܠܗ، ܒܠܥܡ ܡܚܝ ܠܗ ܩܐ ܚܡܪܐ. ܐܡܝܪܗ ܩܡܘܕܝ ܡܚܝ؟ ܘܐ ܓܗܐ ܩܡ ܡܚܝ ܠܗ. ܘܐ ܓܗܐ ܩܡ ܡܪܩ ܠܗ ܡܢ ܩܡ ܣܝܦܐ ܕܡܠܐܟܐ، ܘܐ ܓܗܐ ܡܚܝ ܠܗ ܩܐ ܚܡܪܐ. ܚܡܪܐ ܐܡܝܪܗ ܩܐ ܩܡܘܕܝ ܡܚܝ؟ ܐܠܗܐ ܩܡ ܦܬܚ ܠܗ ܥܝܢܐ ܕܚܡܪܐ ܩܕ ܚܙܝ ܗܘܐ ܠܗ ܣܝܦܐ ܕܡܠܐܟܐ، ܩܕ ܦܪܩ ܗܘܐ ܠܗ ܩܐ ܒܠܥܡ. ܒܠܥܡ ܠܐ ܦܘܪܡܝ ܠܗ ܗܘܐ. ܡܘ ܝܠܗ ܡܥܢܝܐ؟ ܝܥܢܝ ܚܡܪܐ ܗܘܐ ܠܗ ܡܗܘܡܢܐ ܩܐ ܡܢܝ؟ ܩܐ ܡܪܗ، ܩܐ ܒܠܥܡ، ܘܒܠܥܡ ܠܐ ܗܘܐ ܠܗ ܡܗܘܡܢܐ ܩܐ ܡܪܗ، ܩܐ ܐܠܗܐ. So ܐܠܗܐ ܡܘܪܫ ܠܗ ܩܐ ܒܠܥܡ ܒܘܬ ܡܘܕܝ؟ ܒܘܬ ܚܡܪܐ. ܚܡܪܐ ܩܡ ܦܬܚ ܠܗ ܦܘܡܗ، ܐܠܗܐ ܩܡ ܡܕܥ ܠܗ ܩܕ ܗܘܐ ܠܗ ܡܠܐܟܐ، ܚܫ ܠܗ ܦܘܚܐ ܐܚܪܬܐ. ܐܝܢܐ ܐܝܡܢ ܒܠܥܡ ܐܡܝܪܗ ܩܐܠܗ ܩܡܘܕܝ ܐܩܠܝ ܩܡ ܐܟܠܬ ܠܗ ܠܕܘܕܐ ܘܩܡ ܫܓܪܬ ܠܗ ܐܩܠܝ ܘܒܥܝܬ ܩܛܠܬ ܠܝ ܥܒܕܬ ܗܕܟܐ، ܐܠܗܐ ܦܬܝܚܐ ܠܗ ܥܝܢܗ، ܩܡ ܡܚܙܐ ܠܗ ܩܐܠܗ ܡܠܐܟܐ. ܐܡܝܪܗ ܩܡ ܦܪܩܢ ܠܘܟ ܡܢ ܕܐܘܐ ܡܠܐܟܐ. ܡܘ ܐܡܝܪܗ؟ ܐܡܝܪܗ ܐܢܐ ܗܘܝܢ ܚܝܢ ܠܘܟ ܗܝܟ؟ ܝܥܢܝ ܩܡܘܕܝ ܗܘܝܐ ܚܝܢ ܠܡܪܝ؟ ܚܡܪܐ ܡܘܢܚܣ ܠܗ ܩܐ ܒܪܢܫܐ. So the donkey said to him, "Did I ever betray you? You are my Lord." He's trying to tell him, "Why you betraying your Lord? God told you not to go." ܩܡܘ ܗܘܐ ܒܚܫܐ؟ Because Balak was gonna give him a lot of money. All what he had to do was curse these people. So, what is Jesus saying about this church now? ܒܐܡܪܐ ܩܡܘܕܝ ܐܝܬ ܓܘܘܟܘܢ ܐܢܫ̈ܐ ܥܒܕܐ ܝܢܐ ܡܟ ܒܠܥܡ؟ ܐܢܫ̈ܐ ܪܒܐ، ܚܕܟܡܐ ܡܢܘܟܘܢ ܓܡܝܠܐ ܝܢܐ، ܐܝܢܐ ܐܝܬ ܚܕܟܡܐ ܡܢܘܟܘܢ ܠܐ ܝܢܐ. So ܚܕܟܡܐ ܡܢܢ ܕܘܙ ܗܪ ܓܘ ܕܗܝ ܥܕܬܐ ܝܘܚ. ܚܕܟܡܐ ܡܢܢ ܢܦܝܠܐ ܝܢܐ ܒܬܪ ܫܘܠܐ ܕܒܠܥܡ. ܠܐ؟ ܘܚܕܟܡܐ ܡܢܢ ܢܦܝܠܐ ܝܢܐ ܒܬܪ ܫܘܠܢܐ ܕܐܢܬܝܦܣ. ܐܢܬܝܦܣ ܝܠܗ ܗܘ ܩܕܝܫܐ ܕܡܘܬܝ ܠܗ ܒܓܢܗ. So ܡܘܕܝ ܒܚܙܝܐ؟ ܒܚܙܝܐ ܝܘܚ ܩܕ ܒܐܡܪܐ ܝܠܗ ܚܕܟܡܐ ܡܢܘܟܘܢ، ܡܬܘܢ ܒܠܐ. ܒܐܡܪܐ ܝܠܗ ܚܕܟܡܐ ܡܢܘܟܘܢ ܢܦܝܠܐ ܝܢܐ ܒܬܪ ܫܘܠܢܐ ܕܒܠܥܡ. ܩܪܐ ܠܗ ܩܐܠܢ 25 ܚܝܝ، 25 1 ܗܠ 3. ܩܠܐ ܪܡܐ، ܗܝ، ܕܝܚ، ܕܝܚ. ܒܥܝܬ فرنسي، كيف ܚܠܟܘܡ ܕܘܠة ܠܐ ܡܚ. وأقام إسرائيل في شطيم، وابتدأ الشعب يزنون مع بنات موآب، فدعون الشعب إلى ذبائح إلهتهن، فأكل الشعب وسجدوا لإلهتهن. وتعلق إسرائيل ببعل فغور، فحمي غضب الرب على إسرائيل. ܒܣܡܐ ܓܢܘܟ. ܒܣܘܪܝܬ ܫܡܫ. ܝܬܒ ܠܗ ܝܣܪܝܠ ܓܘ ܫܛܝܡ، ܫܘܪܐ ܠܗ ܛܝܦܐ ܠܙܢܝܐ ܥܡ ܒܢܬ̈ܐ ܕܡܘܐܒ. ܩܪܐ ܠܗܘܢ ܛܝܦܐ ܠܕܒܚܐ ܕܐܠܗܐ، ܘܐܟܠ ܠܗ ܛܝܦܐ، ܘܣܓܕ ܠܗܘܢ ܠܐܠܗܝܗܝ. ܘܝܬܒ ܠܗ ܝܣܪܝܠ ܒܥܠ ܦܓܘܪ، ܚܡ ܠܗ ܟܪܒܐ ܕܡܪܝܐ ܥܠ ܝܣܪܝܠ. ܡܘܕܝ ܥܒܕ ܠܗܘܢ؟ So ܥܒܪܐ ܝܗܘܐ ܓܘ ܚܕ ܐܬܪܐ ܐܚܪܢܐ، ܡܘܕܝ ܝܗܘܐ ܗܘܝܐ؟ ܒܙܢܝܐ. ܒܙܢܝܐ. So ܐܝܡܢ ܐܠܗܐ ܟܪܒ ܡܢ ܥܕܬܐ؟ ܐܝܡܢ ܙܢܝܐ. ܐܝܡܢ ܡܘܕܝ؟ ܐܝܡܢ ܣܓܕܐ ܠܚܕ ܐܠܗܐ ܐܚܪܢܐ. So ܐܠܗܐ ܡܘ ܝܐܡܪ؟ ܝܐܡܪ ܙܢܝ ܠܟܝ ܥܠܝ. ܡܚܕܝܬ ܚܕܐ ܒܟܬܐ ܙܢܝܐ ܠܓܘܪܐ. So ܡܘܕܝ ܒܚܙܝܐ؟ ܒܚܙܝܐ ܝܘܚ ܩܕ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܩܐ ܕܝܢ، ܗܪ ܡܐܟ ܒܟܬܐ ܪܚܩܐ ܡܢܘܟܘܢ ܙܢܝܐ ܠܓܘܪܗ، ܗܕܟ ܙܐ ܡܕܡܘܝܐ ܝܠܗ ܐܝܡܢ ܐܙܠܐ ܗܘܐ ܣܓܕܐ ܗܘܐ. Once you left God and you worship some other gods, you make yourself other gods, then God called you a what? Adulterer. ܠܐ؟ So we became adulterers. ܩܡܘܕܝ؟ ܩܡܘ ܗܘܐ ܠܢ ܙܢܝ̈ܐ؟ ܣܒܒ ܝܠܗ ܡܐܟ ܚܣ ܡܢܘܟܘܢ، ܓܘܪܐ ܫܒܩ ܠܗ ܒܟܬܗ ܘܐܙܠ ܚܕܐ ܒܟܬܐ ܐܚܪܬܐ. ܠܐ؟ ܗܪ ܗܕܟ ܝܠܗ، ܐܡܪܐ ܝܠܗ ܩܡ ܫܒܩ ܠܝ ܘܚܫ ܠܗ، ܓܒܝܪܗ ܚܕ ܐܚܪܢܐ، ܝܗܒܐ ܠܗ ܓܢܗ ܩܐ ܚܕ ܐܚܪܢܐ. So ܩܐ ܒܘܬ ܗܕܟ ܐܡܪܐ ܝܠܗ ܦܘܠܘܣ ܫܠܝܚܐ، ܡܘ ܝܠܗ ܐܡܪܐ ܦܘܠܘܣ ܫܠܝܚܐ؟ ܐܡܪܐ ܐܢ ܡܪܢ ܒܥܡܪܐ ܝܠܗ ܓܘܝ، ܕܐܟܝ ܡܨܝܐ ܫܩܠܢ ܠܗܘܢ ܐܢܐ ܗܕܡ̈ܝ ܘܡܕܡܟܢ ܠܗܘܢ ܡܢ ܚܕ ܙܢܝܬܐ؟ ܐܢ ܡܪܢ ܒܥܡܪܐ ܝܠܗ ܓܘܝ، ܐܢܐ ܩܘܒܠܐ ܝܘܢ ܡܫܝܚܐ، ܕܐܟܝ ܡܨܝܐ ܫܩܠܢ ܠܗܘܢ ܐܢܐ ܗܕܡ̈ܝ، ܕܐܟܝ ܡܫܩܠܐ ܡܪܢ ܘܡܕܡܘܟܐ ܡܢ ܚܕ ܙܢܝܬܐ؟ Right? So if Jesus is living in me, how can I go to bed and commit an adultery when Jesus is living in me? So I am taking Jesus to bed with another woman, right? So it's exactly the same thing. ܐܝܡܢ ܕܝܬ ܒܫܩܠܐ، ܗܝ ܥܕܢܐ ܕܝܬ ܒܚܫܐ ܒܣܓܕܐ ܚܕ ܐܠܗܐ ܐܚܪܢܐ، ܐܝܡܢ ܕܝܗܘܐ ܡܛܝܐ ܝܗܘܕܝ̈ܐ، when the Israelites gets to any other places, how many people, how many tribes God put in front of Moses when they left Egypt so he can cleanse them, he can kill them all, get rid of them? How many tribes? Do you guys remember? When they left Egypt? Six. Six. We always talked about six. Right? So it was ܐܫܬܐ ܛܝܦ̈ܐ ܐܠܗܐ ܡܘܬܐ ܠܗ ܡܢ ܚܬܝ̈ܐ ܘܚܙܝ̈ܐ ܘܦܪ̈ܙܝܐ، ܒܬܟܪܝܬܘܢ؟ ܟܠܗ ܡܘܬܐ ܠܗ ܩܡ ܡܘܫܐ. ܩܕ ܟܠܗ ܬܡܙ ܗܘܐ ܠܗܘܢ، ܩܛܠ ܗܘܐ ܠܗܘܢ، ܦܪܩ ܗܘܐ ܡܢܗ. ܐܝܢܐ ܐܠܗܐ ܝܗܘܐ ܬܡܘܙܐ ܐܘܪܚܐ ܩܐܠܗ، ܗܠ ܡܘܫܐ ܐܙܠ ܗܘܐ، ܡܛܝ ܗܘܐ ܬܡܐ ܩܕ ܡܚܝ ܗܘܐ ܠܗܘܢ، ܝܗܘܐ ܡܘܢܦܠܗ. ܝܥܢܝ ܝܗܘܐ ܒܝܗ ܪܒܐ ܙܒܘܢ، ܝܗܘܐ ܣܢܝ ܩܐ ܡܘܫܐ ܩܕ ܓܠܒ ܗܘܐ. ܣܒܒ ܐܘܪܚܐ ܫܘܚܠܦܐ ܠܗ ܩܕ ܐܙܠܝ ܗܘܐ، ܗܪ ܝܗܘܐ ܒܩܛܠܐ ܒܐܘܪܚܐ. Exactly. ܐܝܢܐ ܡܘܕܝ ܝܗܘܐ؟ ܐܝܢܐ God told them, do not marry from these women, from their women, and do not give to them any of your women. Why? ܩܡܘ؟ ܣܒܒ ܬܡܐ ܚܒܝܛ ܠܗ ܟܠ ܡܢܕܝ. So ܡܘܕܝ ܩܪܝ ܠܗ ܫܡܫܐ؟ ܚܝܚ ܕܩܪܝ ܠܗ ܫܡܫܐ ܠܕܐܘܐ ܫܟܠܐ؟ ܕܘܠܗ ܝܣܪܝܠ ܓܘ ܫܛܝܡ، ܘܫܘܪܐ ܠܗ ܛܝܦܐ ܠܙܢܝܐ ܥܡ ܒܢܬ̈ܐ ܕܡܘܐܒ. ܩܪܐ ܠܗܘܢ ܛܝܦܐ ܕܕܒܚܝ ܐܠܗ̈ܐ، ܘܐܟܠ ܠܗ ܛܝܦܐ ܪܬܡܐ ܕܐܠܗ̈ܐ. ܘܕܘܠܗ ܝܣܪܝܠ ܒܥܠ ܦܥܘܪ، ܘܚܡ ܠܗ ܟܪܒܐ ܕܡܪܝܐ ܥܠ ܝܣܪܝܠ. Exactly. So ܗܪ ܗܘ ܡܢܕܝ، the same thing King Solomon did. He married 1,000 women. But it wasn't the marriage that God was upset about. It was the way he treated the marriage. He took into their gods، ܫܩܠ ܠܗ ܐܠܗ̈ܐ ܕܝܗܝ، ܘܡܘܢܫܐ ܠܗ ܒܣ ܐܠܗܐ ܕܓܢܗ. ܫܘܪܐ ܠܗ ܒܣܓܕܐ، ܫܘܪܐ ܛܪܘܣܐ ܩܝܡܝܬ̈ܐ ܩܐ ܟܠ ܚܕ ܡܢܗܘܢ ܡܐܟ ܐܠܗܐ ܕܓܢܗ، ܘܫܘܪܐ ܠܗ ܒܣܓܕܐ ܥܠܗ. ܐܠܗܐ ܠܐ ܝܗܘܐ ܟܪܝܒܐ ܡܢ ܕܝܗܘܐ ܓܒܝܪܐ ܠܗ ܬܐ ܒܟܬܬ̈ܐ. ܣܒܒ ܠܝܬ ܗܘܐ ܓܘ ܟܬܒܐ ܟܡܐ ܒܓܘܪܐ. ܐܝܢܐ ܡܘܕܝ ܝܗܘܐ؟ ܩܡܘܕܝ؟ ܡܪܐ ܬܟܠ ܬܡܐ ܓܘ ܕܗܘ ܙܒܢܐ. ܐܘܐ ܫܩܦܙ ܕܝܘ. ܚܙܝ ܟܪܝܣ، ܚܙܝ ܟܪܝܣ ܟܡܐ ܚܡܪ ܠܗ ܒܝܗ. ܚܙܝ ܟܪܝܣ ܟܡܐ ܚܡܪ ܠܗ ܒܝܗ. ܙܐ، ܠܐ ܝܠܗ ܟܪܝܣ؟ You see ܟܪܝܣ؟ So ܡܘܕܝ ܝܠܗ ܗܘܝܐ؟ So ܥܒܪܗ ܓܘ ܡܘܐܒܝ̈ܐ، ܒܢܝ̈ ܡܘܐܒ، ܡܘܐܒ. The Moabs، ܐܝܟܐ ܝܗܘܐ Moabs؟ ܐܝܟܐ ܝܗܘܐ ܡܘܐܒܝ̈ܐ؟ ܐܟ، ܐܘܐ class ܕܐܟܝ ܝܗܒܠ ܠܝ heart attack. ܝܗܘܐ ܓܘ أردن. ܝܗܘܐ ܠܓܒܐ ܕJordan. ܡܘܐܒ، ܡܢܝ ܝܗܘܐ ܗܘ ܐܝܕܐ ܕܝܡܝܢܐ ܕܡܠܟܐ ܕܘܝܕ؟ ܡܢܝ ܝܗܘܐ؟ ܝܘܐܒ ܡܘܐܒܝܐ. So، ܥܒܪܗ ܓܘ ܡܘܐܒܝ̈ܐ، ܡܘܐܒܝ̈ܐ ܡܘ ܥܒܕܝ ܗܘܘ؟ ܡܘܐܒܝ̈ܐ ܟܐ ܫܩܠܝ ܗܘܘ ܠܗ ܒܪܬܐ ܙܥܘܪܬܐ، they used to take a little girl and they used to put her in the statue's arms and put the statue on fire. So what happened? Sacrifice. So sacrifice a little girl. Wasn't that Moses' father-in-law too from there? No. I have to look into that. That's a good question. Midianite. ܡܕܝܢܝ̈ܐ. ܒܣ ܡܓܢ. That's why we have the master. Thank you. ܐܚܝ. Exactly. Exactly. So ܡܘܕܝ ܒܚܙܝܐ؟ ܒܚܙܝܐ ܝܘܚ ܩܕ ܐܠܗܐ ܒܟܪܒܐ ܝܠܗ ܡܢܗ. ܐܝܓܗ ܗܡ ܩܐ ܡܘܕܝ ܝܘܚ ܡܕܡܘܝܐ؟ Why we are bringing the same thing Jesus is bringing to this church, is telling them, this is what you've been doing. What have they been doing? What is it? When you have Satan in the middle and you try to worship God. So it's very hard to please God and to please Satan at the same time, right? Yeah. How is it gonna work? Exactly. So that is another question we have to keep in mind. Am I trying to please the people around me, or am I trying to please God? It's very easy to please God, it's very hard to please people. So, ܐܢܐ ܐܬܝܐ ܝܘܢ ܩܕ ܡܪܕܝܢ ܐܢܫ̈ܐ ܕܡܪܙܢܢܝ، ܝܢ ܐܬܝܐ ܝܘܢ ܩܕ ܡܪܕܝܢ ܩܐ ܐܠܗܐ؟ ܐܘܐ ܝܠܗ ܗܘ ܒܘܩܪܐ. So ܒܠܥܡ ܐܬܝܐ ܝܗܘܐ ܩܕ ܡܪܕܝ ܗܘܐ ܩܐ ܡܢܝ؟ ܩܐ ܐܢܫ̈ܐ ܕܚܕܪ̈ܘܢܗ، ܩܐ ܩܢܝܬܐ ܕܓܢܗ. Right? So ܐܢ ܐܝܬܠܘܟ ܩܢܝܬܐ ܘܒܥܝܬ ܡܪܕܝܬ ܩܐ ܐܢܫ̈ܐ، ܗܝ ܥܕܢܬܐ ܡܘ ܒܬ ܥܒܕܬ؟ ܒܬ ܡܚܒܬ ܚܕ ܘܒܬ ܣܢܬ ܚܕ. ܒܬ ܡܣܠܝܬ ܩܐ ܚܕ ܘܒܬ ܡܝܩܪܬ ܩܐ ܚܕ. And that is what's gonna happen. ܐܝܡܢ ܓܪܒܬ ܩܕ ܡܪܕܝܬ ܩܐ ܐܢܫ̈ܐ ܕܐܪܥܐ، ܗܝ ܥܕܢܬܐ ܓܪܓ ܡܣܠܝܬ ܠܡܪܐ. So ܠܐ ܡܨܬ ܡܪܕܝܬ ܠܗܘܢ ܬܘܪܘܢܬܘ. ܩܐ ܡܘܕܝ ܝܠܗ ܒܐܡܪܐ ܡܪܢ؟ ܐܢ ܒܥܐ ܠܘܟ ܩܐ ܒܒܐ ܝܢ ܩܐ ܝܡܐ ܝܢ ܩܐ ܓܘܪܐ ܝܢ ܩܐ ܒܟܬܐ ܝܢ ܩܐ ܒܪܘܢܐ ܝܢ ܩܐ ܒܪܬܐ ܒܘܫ ܙܘܕܐ ܡܢܝ، ܠܐ ܝܘܬ ܚܫܝܚܐ ܥܠܝ. Right? So if you love your son, your father, your mother, your husband, yourself more than me, then you are not worthy to be my student or my apostle. ܠܐ؟ So, ܗܡ ܡܪܢ ܗܕܟܐ ܝܠܗ ܒܐܡܪܐ. ܐܝܢܐ ܐܢܐ ܓܪܘܒܐ ܝܢܐ، ܡܘܕܝ ܝܠܗ ܒܐܡܪܐ ܓܘ Numbers 31:16؟ ܡܐ ܝܠܗ ܦܘܠܛܐ؟ 31:16. ܡܐ ܝܠܗ ܡܘܗܒܐ ܩܪܐ؟ 31:16. ܩܪܝ. إن هؤلاء كن لبني إسرائيل حسب كلام بلعام، سبب خيانة للرب في أمر فغفروا، فكان الوباء في جماعة الرب. ܗܝ ܐܚܪܬܐ ܩܪܝ ܠܗ ܚܝ. إن هؤلاء كن لبني إسرائيل حسب كلام بلعام، سبب خيانة للرب في أمر فغفر، فكان الوباء في جماعة الرب. وباء. ܪܒܐ ܨܦܝܝ. وباء. ܗܕܝܐ ܐܬܐ ܠܢ الوباء. ܪܒܐ ܨܦܝܝ. ܒܣܘܪܬ ܡܐ ܡܩܪܝ ܠܗ ܩܐܠܢ؟ ܒܣܘܪܬ ܚܕ ܩܠܐ ܨܦܝܐ ܓܝܢܐ. ܗܐ ܐܢܝ ܗܘܐ ܠܗܘܢ ܒܢܝ̈ ܝܣܪܝܠ ܒܚܒܪܐ ܕܒܠܥܡ ܠܥܒܕܐ ܥܨܝܘܬܐ ܥܠ ܡܪܝܐ ܒܫܘܠܐ ܕܦܥܘܪ، ܘܗܘܐ ܠܗ ܡܚܘܬܐ ܓܘ جماعة ܕܡܪܝܐ. ܝܥܢܝ ܩܡ ܡܚܝ ܠܗܘܢ ܡܘܕܝ؟ ܡܚܘܬܐ ܝܥܢܝ ܡܘܕܝ؟ ܝܥܢܝ مرض. ܝܥܢܝ وباء، ܝܥܢܝ مرض. ܠܐ؟ ܩܡ ܡܚܝ ܠܗܘܢ ܒܘܬ مرض. ܪܒܐ ܨܦܝܝ. So ܡܢܝ ܝܗܘܐ ܐܢܐ؟ ܝܗܘܐ ܒܢܝ̈ ܝܣܪܝܠ. ܝܥܢܝ ܡܘܕܝ ܥܕܢܐ ܕܐܡܪܚ ܒܢܝ̈ ܝܣܪܝܠ؟ ܝܥܢܝ ܒܢܘܢ̈ܐ ܕܐܠܗܐ ܝܗܘܘ. ܝܥܢܝ ܝܗܘܐ ܛܝܦܐ ܕܐܠܗܐ. So they were godly people. And now suddenly they turned on God. So what happened? So what is God saying? ܡܢܝ ܒܩܪܐ ܒEnglish؟ ܩܪܝ ܠܗ ܩܐܠܝ ܒܪܬܝ. These are the very ones who followed Balaam's advice and caused the people of Israel to rebel against the Lord at Mount Peor. They are the ones who caused the plague to strike the Lord's people. The plague. ܡܘܕܝ ܝܗܘܐ؟ The plague? The plague. The plague ܝܥܢܝ ܡܪܥܐ، ܠܐ؟ Plague ܝܥܢܝ ܚܕ ܦܨܠܐ ܕܡܪܥܐ ܐܬܐ ܠܗ، ܘܡܘܕܝ ܥܒܕ ܠܗ؟ ܡܘ ܗܘܐ ܠܗ؟ ܗܘ ܡܪܥܐ ܒܘܪܒܙ ܠܗ ܓܘܗ. Right? So they all got sick. Why? Because God strike them. Why? You see, that's what happened when you are close to God and you walk away from Him. That's what happened. ܗܐ ܚܝ. وباء ܝܠܗ ܚܕ ܡܪܥܐ ܬܦܝܢܐ. ܐܝ، وباء ܝܥܢܝ ܐܙ ܫܚܢܐ، ܐܙ ܟܘܠܝܪܐ، ܬܦܝܢܐ، ܡܪܥܐ ܬܦܝܢܐ. ܓܫܩܢ ܠܐܟܐ ܐܡܪܚ ܠܗ ܦܝܠܝܣ. ܠܐ، ܐܝܢܐ ܡܪܥܐ ܬܦܝܢܐ ܝܠܗ وباء، ܠܐ ܐܢܝ ܡܪܥܐ. ܗܝ ܒܝܕܥܝܐ، ܝܠܗ ܚܕ ܡܪܥܐ ܕܐܝܙܝܐ ܕܠܐ ܒܨܪ. ܝܥܢܝ ܡܐܟ ܩܕܡܬܐ ܗܝܓܗ ܟܘܠܝܪܐ ܝܗܘܐ وباء. ܒܣܡܐ ܓܢܘܟ. ܙܐ ܩܐ ܡܕܐ ܫܡܝܪܢ ܓܘ ܟܠܣܝ. ܐܡܐ ܡܘܕܝ ܝܘܚ ܒܚܙܝܐ؟ ܐܙܠܚ ܠ 2 Peter 2:15. New Testament, 2 Peter, so we take something from